ܒܢܝ̈ ܐܘܡܬܝ ܡܘܚܒ̈ܐ ܕܐܫܘܪ ܣܐܬ، ܓܗܐ ܕܡܬܘܟܘܢ ܒܪܝܟܬܐ. ܫܡܝ ܕܝܠܗ ܗܠܢ ܒܣܡ، ܘܡܢ ܓܒܐ ܕܓܢܝ ܘܟܠܗ ܥܒܘܕ̈ܐ ܕܐܫܘܪ ܣܐܬ، ܩܒܘܠܘܟܘܢ ܝܘܢ ܒܫܝܢܐ ܩܐ ܚܘܪܙܐ ܚܕܬܐ ܕܐܕܝܘܡ. ܐܝܩܪܐ ܪܒܐ ܓܘܪܐ ܝܠܗ ܩܬܝ ܗܘܝܢ ܐܪܚܐ ܓܘ ܒܝܬܘܟܘܢ ܩܐ ܕܐܢܐ 4 ܣܥܬ̈ܐ ܕܝܢܐ ܒܐܬܝܐ. ܐܘܦ ܙܐ ܒܢܝ̈ ܐܘܡܬܝ، ܓܘ ܕܐܝܐ ܥܕܢܐ ܡܘܪܝܙܢ ܩܬܘܟܘܢ ܚܕ ܚܘܪܙܐ ܪܒܐ ܫܦܝܪܐ، ܩܕ ܒܚܝܠܐ ܕܐܠܗܐ ܪܒܐ ܚܡܠܝܬܘܢ ܒܚܙܝܬܘܟܘܢ. ܓܘ ܫܪܝܬܐ ܡܚܘܒܐ ܝܘܢ ܡܬܢ ܩܬܘܟܘܢ ܚܕ ܦܪܘܡ ܪܒܐ ܡܚܡܠܢܐ ܕܐܫܘܪ̈ܝܐ. ܐܝܬܠܝ ܣܒܪܐ ܪܒܐ ܡܚܒܝܬܘܢ ܠܗ. ܦܩܕܘܢ ܚܙܚ ܠܗ ܡܘܕܠܗ. ܠܐ ܚܕ ܝܘܡܐ ܘܠܐ ܠܝܠܐ، ܚܘܒܟ ܡܢܝ ܪܫܐ. ܠܐ ܚܕ ܝܘܡܐ ܘܠܐ ܠܝܠܐ، ܚܘܒܟ ܡܢܝ ܒܪܫܐ ܝܠܗ، ܐܝܢܐ ܡܪܝ ܐܟܠܝܬܐ، ܓܢܝܐ ܐܢܐ ܡܘܕܝ ܝܠܗ، ܐܢ ܬܚܬܪ ܫܘܦܪܟ، ܟܠ ܚܕ ܫܘܦܪܐ ܢܚܝܦܐ ܝܠܗ، ܟܠ ܚܕ ܫܘܦܪܐ ܢܚܝܦܐ ܝܠܗ. ܟܠ ܚܒܪ̈ܢܐ ܕܫܥܪܐ، ܚܘܒܝ ܝܠܗ ܡܕܡܝܠܗ، ܪܫܡܢ ܗܘܐ ܠܗ ܒܐܝܕܝ، ܒܪܝܫܐ ܬܪܥܐ ܕܐܟܝ ܒܝܠܗ، ܘܒܟܠ ܚܫܢܬܐ ܕܠܝܠܐ، ܩܬܟ ܐܘܐ ܢܛܝܪܐ ܝܠܗ، ܩܬܟ ܐܘܐ ܢܛܝܪܐ ܝܠܗ. ܗܘ ܠܒܟ ܨܒܝܐ ܝܠܗ، ܡܢ ܕܗܘ ܝܘܡܐ ܕܒܪܝܐ ܝܠܗ، ܘܐܝܡܐ ܕܡܬܪܫܡ ܠܗ، ܫܘ ܗܘ ܠܒܟ ܩܛܝܠܐ ܝܠܗ، ܐܢ ܬܚܬܪ ܕܝܗ، ܐܝܐ ܕܘܢܝܐ ܡܘܢܫܝܠܗ، ܐܝܐ ܕܘܢܝܐ ܡܘܢܫܝܠܗ. ܐܝ ܠܝܠܐ ܠܕܗܘ ܠܝܠܐ، ܡܢ ܚܘܒܟ ܡܠܝܐ ܝܠܗ، ܒܕܐܢܝ ܪܢܓܐ ܕܥܝܢܐ، ܝܐ ܡܘܚܒܬܝ ܣܒܝܥܐ ܝܠܗ، ܒܕܐܢܝ ܓܫܩܝܬ̈ܐ، ܗܡ ܗܘ ܠܝܠܐ ܫܝܩܐ ܝܠܗ، ܗܡ ܗܘ ܠܝܠܐ ܫܝܩܐ ܝܠܗ. ܠܐ ܚܕ ܝܘܡܐ ܘܠܐ ܠܝܠܐ، ܚܘܒܟ ܡܢܝ ܒܪܫܐ ܝܠܗ، ܠܐ ܚܕ ܝܘܡܐ ܘܠܐ ܠܝܠܐ، ܚܘܒܟ ܡܢܝ ܒܪܫܐ ܝܠܗ. ܓܫܩܢ̈ܐ ܡܘܚܒ̈ܐ ܕܐܫܘܪ ܣܐܬ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܗܕܝܐ ܡܛܝܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕܐܫܘܪ ܣܐܬ ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܓܫܩܚ ܡܘܕܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ ܓܘ ܟܠܗ ܐܘܣܬܪܠܝܐ، ܢܝܘܙܝܠܢܕ ܘܓܘ ܟܠܗ ܡܬܥܡܪܢܝܬܐ، ܩܕܡܬܘܟܘܢ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ، ܡܢܕܪܫ ܡܝܩܪܢܘܟܘܢ ܐܠܝܣ ܝܠܕܐ ܕܩܒܠܢܘܟܘܢ ܐܕܝܘܡ ܡܢܕܪܫ ܒܫܝܢܐ ܩܐ ܕܐܗܐ ܚܘܪܙܐ ܚܕܬܐ ܝܘܡܐ ܕܫܒܬܐ، ܒܥܕܢܐ ܕܣܝܕܢܝ ܩܕܡܬܐ، ܠܐܟܐ ܝܠܗ ܣܥܬ 9 ܩܕܡܬܐ. ܐܦܢ ܚܘܪܙܢ ܚܕܟܡܐ ܪ̈ܦܦܐ ܕܝܠܢ ܫܘܪܝܐ ܝܠܗ، ܐܗܐ ܚܘܪܙܐ، 9 ܒܬܡܘܙ 2011. ܐܝܬܠܝ ܗܝܒܝ ܩܕ ܥܒܕܬܘܢ ܡܘܚܒܐ ܠܚܘܪܙܐ ܕܥܒܪ، ܫܒܬܐ ܕܥܒܪ، 2 ܒܬܡܘܙ 2011. ܘܐܕܝܘܡ، ܒܢܝ̈ ܐܘܡܬܝ، ܓܘ ܚܘܪܙܐ ܕܐܕܝܘܡ ܐܢܐ ܚܪܝܫܐ ܒܬ ܥܒܪܢ ܥܠ ܨܒܘܬܐ ܩܕܝܫܬܐ ܕܥܡܐ ܐܫܘܪܝܐ ܓܘ ܐܪܥܐ ܕܐܫܘܪ ܩܕܝܫܬܐ، ܐܕܝܘܡ ܦܝܫܐ ܩܪܝܬܐ ܥܝܪܩ. ܒܝܕܥܝܐ ܝܬܘܢ ܒܬܪ ܕܥܝܪܩ ܦܝܫܠܗ ܒܪܝܬܐ 1921، ܓܘ ܕܗܝ ܬܪܡܝܬܐ ܕܐܢܓܠܣܢܝ̈ܐ ܗܘܝܐ ܗܘܐ ܩܝܘܡܐ ܕܝܢ ܘܗܡܙܡܢ̈ܐ ܡܓܝܒܢ، ܐܢܝ ܠܐ ܡܘܟܡܠ ܠܗܘܢ ܘܠܝܬܐ ܘܥܒܕ ܠܗܘܢ ܐܗܐ ܚܐܝܢܬܘܬܐ، ܘܐܪܥܐ ܕܝܢ ܘܐܪܥܐ ܩܕܝܫܬܐ ܕܐܫܘܪ ܦܝܫܠܗ ܝܗܒܠܬܐ ܒܐܝܕܐ ܕܥܕܘܘ̈ܐ ܕܥܡܐ ܐܫܘܪܝܐ، ܘܦܘܠܝܐ ܠܗܘܢ ܥܠ ܡܠܬ̈ܐ ܐܚܪ̈ܢܐ ܘܐܘܡܬ̈ܐ ܐܚܪ̈ܢܐ، ܘܥܡܐ ܐܫܘܪܝܐ، ܥܡܐ ܩܘܪܕܝܐ ܦܠܫܐ ܩܕܡܝܐ، ܘܥܡܐ ܡܪܘܢܝܐ ܘܥܡܐ ܝܗܘܕܝܐ ܦܠܫܐ ܩܕܡܝܐ ܐܘܦ ܙܐ، ܘܐܘܦ ܙܐ ܥܡܐ ܩܘܦܛܝܐ ܠܐ ܦܠܛ ܗܘܐ ܠܗ ܚܕ ܡܢܕܝ ܚܕܬܐ. ܘܐܗܐ ܒܐܬܝܐ ܝܠܗ ܒܢܝ̈ ܐܘܡܬܝ ܡܢ ܣܟܠܘܬܐ ܘܒܝܫܘܬܐ ܕܚܕܟܡܐ ܥܡ̈ܐ ܐܡܦܪܝܐܠܝ̈ܐ ܚܝܠܢ̈ܐ، ܩܕ ܬܚܡܘܢܐ ܝܗܘܘ ܒܚܕ ܬܚܡܢܬܐ ܘܒܚܕ ܚܙܝܬܐ ܪܒܐ ܥܝܩܬܐ ܥܠ ܥܡ̈ܐ ܬܘܚܡܝ̈ܐ، ܥܠ ܥܡ̈ܐ ܕܡܪܐ ܬܫܥܝܬܐ ܝܪܝܟܬܐ. ܐܢܝ، ܩܐ ܛܘܦܣܐ ܐܢ ܦܪܢܣܝ̈ܐ ܝܗܘܘ ܝܢ ܐܢܓܠܣܢܝ̈ܐ ܝܗܘܘ، ܚܕ ܦܪܢܣܝܐ، ܚܕ ܐܢܓܠܣܢܝܐ، ܛܝܡܗ ܪܒܐ ܒܘܫ ܥܠܝܐ ܝܗܘܐ، ܥܠܘܠܐ ܝܗܘܐ ܡܢ ܚܕ ܓܡܝ ܗܘܝܐ ܡܠܝܬܐ ܐܫܘܪܝܐ، ܗܘܝܐ ܡܠܝܬܐ ܐܪܡܢܝܐ، ܗܘܝܐ ܡܠܝܬܐ ܝܗܘܕܝܐ، ܗܘܝܐ ܡܠܝܬܐ ܡܢ ܩܘܪܕܝܐ، ܗܘܝܐ ܡܠܝܬܐ ܡܢ ܡܪܘܢܝܐ، ܩܘܦܛܝܐ. ܒܚܙܝܐ ܝܬܘܢ ܓܘ ܦܠܫܐ ܩܕܡܝܐ ܙܐ ܡܘ ܡܘܝܐ ܠܗܘܢ ܒܪܝܫܢ، ܘܕܐܟܝ ܦܘܠܐ ܠܗܘܢ ܐܪܥܬܢ، ܘܕܐܟܝ ܡܘܬܒ ܠܗܘܢ ܚܕܘܕ̈ܐ، ܘܕܐܟܝ ܚܘܝܕ ܠܗܘܢ ܥܡ ܩܛܘܠ̈ܐ، ܐܢ allies، ܩܕ ܝܘܚ ܐܚܢܢ ܡܢܝܗܝ، ܚܪܬܐ ܚܪܬܐ ܝܗܒܠ ܠܗܘܢ ܚܝܠܐ ܒܐܝܕܐ ܕܐܢܝ ܕܝܗܘܘ ܟܠܝܐ ܕܪܩܘܒܠ ܐܝܟ ܬܘܪܟܝܐ، ܒܪܐ ܠܗܘܢ ܐܬܪܐ ܬܘܪܟܝܐ ܚܕܬܐ. ܘܐܝܢܐ ܩܐ ܥܡܐ ܐܫܘܪܝܐ ܘܥܡ̈ܐ ܐܚܪ̈ܢܐ ܩܕ ܨܒܘܬܝܗܝ ܩܕܝܫܬܐ ܡܢ ܫܢ̈ܐ ܕܫܢ̈ܐ ܝܗܘܐ، ܘܐܢܝ ܐܝܬ ܗܘܐ ܠܗܘܢ ܚܕ national movement ܡܢ ܩܕܡ ܥܪ̈ܒܝܐ ܘܡܢ ܩܕܡ ܬܘܪܟܝܐ، ܐܝܢܐ ܠܐ ܦܝܫܠܗ ܝܗܒܠܬܐ ܗܩܘܬܝܗܝ ܘܙܕܩܝܗܝ ܠܓܠܝܓܐ، ܘܡܢܕܪܫ ܦܝܫܠܗܘܢ ܡܪܝܨܐ، ܘܐܗܐ dossier ܐܫܘܪܝܬܐ ܓܘ League of Nations ܚܪܬܐ ܟܡܐ ܕܦܠܚ ܠܗܘܢ ܐܬܘܪ̈ܝܐ ܩܕ ܥܠܘ، ܡܢ ܩܕܝܫܘܬܐ ܕܡܪܝ ܐܝܫܝ ܫܡܥܘܢ، ܐܠܗܐ ܡܢܝܚ ܠܗ، ܐܘܢ ܪܒܐ ܟܘܠܫ ܠܗ، ܘܐܚܪ̈ܢܐ ܐܫܘܪ̈ܝܐ، ܐܝܢܐ ܠܐ ܡܛܝ ܠܗܘܢ ܚܕ ܕܘܟܐ. ܬܪ̈ܥܢܐ ܒܪܝܬܢ ܕܒܝܪܬܐ ܝܗܘܐ. ܗܠܒܬ ܗܠ ܐܕܝܘܡ ܝܘܡܐ ܠܐ ܝܘܚ ܒܝܕܥܝܐ agenda ܕܒܪܝܬܢ ܡܘܕܝ ܝܗܘܐ. ܣܒܒ ܐܢܓܠܣܢܝ̈ܐ ܠܐ ܝܢܐ ܪܦܘܝܐ ܟܡܐ ܓܗ̈ܐ ܛܠܒ ܠܢ، ܘܚܪܝܐ، ܐܝܢܐ ܥܕܢܐ ܕܚܪܝܐ ܟܬܒܐ ܠܢ ܩܐ House of Lords، ܩܐ ܘܫܘܠܛܢܐ ܕܡܠܟܬܐ، Her Majesty's Government، ܩܕ ܪܦܝ ܠܗܘܢ ܐܢܝ ܛܫܝ̈ܐ classified information ܕܦܠܫܐ ܩܕܡܝܐ ܗܠ ܐܕܝܘܡ ܝܘܡܐ ܘܩܕܡ ܦܠܫܐ ܩܕܡܝܐ ܕܝܗܘܐ ܐܣܝܪ̈ܐ ܒܨܒܘܬܐ ܩܕܝܫܬܐ ܐܫܘܪܝܬܐ. ܐܢܓܠܣܢܝ̈ܐ ܠܐ ܝܢܐ ܥܒܕܐ ܫܘܠܐ، ܡܚܦܘܠ ܝܢܐ، ܡܘܝܠܝ ܢܝܫܐ، ܚܕ secret ܝܠܗ ܦܝܫܬܐ. ܐܝܢܐ ܐܢܓܠܣܢܝ̈ܐ ܣܙܓܘܪܐ ܝܢܐ ܕܡܬܝ ܚܕ ܩܝܘܡܬܐ ܒܫܡܐ ܕܣܗܕ̈ܐ ܐܫܘܪ̈ܝܐ ܓܘ ܒܪܝܬܢ، ܐܝ ܩܐ ܕܝܢ ܓܘܘܒܐ ܝܗܘܐ، ܘܐܝܢ ܦܠܚܐ ܚܠܘ. ܗܠ ܐܘܦ ܙܐ Belgium ܣܙܓܘܪܐ ܝܠܗ ܩܕ ܚܕ ܩܝܘܡܬܐ ܕܣܗܕ̈ܐ ܐܫܘܪ̈ܝܐ ܦܝܫܐ ܡܘܬܝܬܐ ܬܡܐ. ܐܢܝ victims genocide ܘܣܗܕ̈ܐ ܕܥܡܐ ܐܫܘܪܝܐ. ܐܘܦ ܙܐ ܒܕܐܗܐ ܩܨܬ ܕgenocide ܒܢܝ̈ ܐܘܡܬܝ، ܗܠ ܝܗܘܐ ܓܘ ܕܗܘ ܦܐܘܐ ܩܕ ܐܢܝ ܟܠܗ ܩܛܘܠ̈ܐ ܬܘܪܟܝܐ ܘܐܚܪ̈ܢܐ ܟܠܗ ܕܒܝܩܬܐ ܝܗܘܐ ܡܢ ܕܐܗܐ ܫܘܠܛܢܐ ܕܐܢܐ اتحادܝܬ، ܥܘܣܡܢܝ̈ܐ ܘܬܘܪ̈ܟܝܐ ܚܕ̈ܬܐ، ܕܒܝܩܬܐ ܝܗܘܐ، ܐܢܓܠܣܢܝ̈ܐ ܦܪܢܣܝ̈ܐ ܕܒܝܩܐ ܝܗܘܘ ܐܡܪܝܟܝ̈ܐ ܠܘܒܠܐ ܝܗܘܘ ܠܡܠܛܐ. ܚܪܬܐ ܫܘܚܠܦܐ ܠܗܘܢ، ܣܒܒ ܬܘܪ̈ܟܝܐ ܕܒܝܩܐ ܝܗܘܘ ܐܘܦ ܙܐ ܓܘ ܥܝܪܩ ܘܕܘܟܢ̈ܐ ܐܚܪ̈ܢܐ ܕܒܝܩܐ ܝܗܘܘ ܦܠܚ̈ܐ ܐܢܓܠܣܢܝ̈ܐ ܘܦܪܢܣܝ̈ܐ ܕܒܝܩܐ ܝܗܘܘ ܐܣܝܪ̈ܐ. ܐܓܪ ܛܫܝܐܝܬ ܕܐܟܝ ܕܐܡܝܪܝ، ܛܝܡܐ ܕܚܕ ܐܢܓܠܣܢܝܐ ܪܒܐ ܒܘܫ ܥܠܘܠ ܝܗܘܐ ܡܢ 1 ܡܠܝܘܢ ܬܘܪܟܝܐ. ܪܒܐ ܒܘܫ ܥܠܘܠ ܝܠܗ ܡܢ ܨܒܘܬܐ ܩܕܝܫܬܐ ܐܫܘܪܝܬܐ، ܝܐ ܨܒܘܬܐ ܕܣܗܕ̈ܐ ܐܪ̈ܡܢܝܐ. ܐܘܦ ܙܐ ܡܨܢ ܐܢܐ ܬܢܢ ܠܘܟܘܢ ܒܢܝ̈ ܐܘܡܬܝ، ܩܡܘ ܥܕܢܐ ܕܡܩܒܘܚܐ ܝܗܘܐ ܪܦܐܝܠ ܠܡܟܢ، ܒܘܬ ܡܘ ܒܬ ܩܘܡ ܘܠܦܘܬ ܦܪܡܢ ܣܝܡܝܠܐ ܫܡܐ ܕgenocide ܡܘܬܒ ܠܗ. ܐܝܢܐ ܨܒܘܬܐ ܘܐܢܐ scholars ܘgenocide ܥܡܐ ܐܫܘܪܝܐ ܦܝܫܬܐ ܗܘܐ ܛܘܫܝܬܐ، ܡܘܟܣܬܐ. ܡܘ ܝܗܘܐ ܥܠܬܐ ܩܕ ܩܛܠ ܥܡܐ ܐܪܡܢܝܐ ܫܩܫܘܩܐ ܝܗܘܐ ܓܘ ܕܘܢܝܐ، ܐܝܢܐ ܩܛܠ ܥܡܐ ܐܫܘܪܝܐ ܦܝܫܐ ܛܫܝܐ؟ ܡܘ ܝܠܗ ܥܠܬܐ؟ ܐܢܐ ܗܡܘܢܐ ܝܘܢ، ܐܚܘܢܘ̈ܬܢ ܐܪ̈ܡܢܝܐ، ܒܠܟܐ ܬܢܚ 40 ܫܢ̈ܐ ܩܕܡ ܐܕܝܐ، 50 ܫܢ̈ܐ ܩܕܡ ܐܕܝܐ، ܛܘܒܠ ܠܗܘܢ ܚܕ ܓܪܐ negative. ܘܡܝܕܝܐ ܕܐܪ̈ܡܢܝܐ ܕܐܬܪܐ ܕܐܪܡܝܢܝܐ ܙܐ ܒܘܫ ܙܘܕܐ ܥܒܕܐ ܝܗܘܐ ܚܝܠܐ ܕܐܚܟܝ ܡܕܥܝܐ ܚܕ genocide ܝܗܘܐ ܐܪܡܢܝܐ ܐܚܟܝ. ܗܘ ܡܦܫܡܢܬܐ ܝܠܗ. ܣܘܝܣܪ، ܫܘܠܛܢܐ ܬܘܪܟܝܐ ܚܕܬܐ ܕܐܕܝܘܡ ܝܠܗ ܕܐܪܕܘܓܢ، ܓܘ Switzerland، ܬܪܝ ܫܢ̈ܐ ܘܬܠܬܐ ܫܢ̈ܐ ܩܕܡ ܐܕܝܐ ܝܗܘܐ، ܐܢܝ ܝܗܘܐ ܩܕ ܐܡܝܪܗܘܢ ܡܘ ܝܬܘܢ ܒܐܡܪܐ ܗܠ genocide ܐܪܡܢܝܐ، ܐܪܡܢܝܐ، ܐܪܡܢܝܐ. ܒܣ ܡܘ ܠܐ ܬܘ ܐܬܘܪ̈ܝܐ ܦܝܫܐ massacre، ܬܘܪܟܝܐ ܒܐܡܪܐ ܦܝܫܐ ܝܢܐ ܩܛܝܠܐ، ܦܝܫܐ ܝܢܐ ܦܪܝܡܐ، ܕܘܙ ܝܠܗ، ܬܘܪܟܝܐ ܡܘܕܘܝܐ ܝܠܗ. ܐܝܢܐ ܒܐܡܪܐ ܠܐ ܝܗܘܐ genocide، ܬܘܪܟܝܐ ܠܕܐܗܐ ܡܢܕܝ argue ܥܒܕܐ ܝܠܗ ܡܢܢ ܘܡܢ ܟܠܗ ܕܘܢܝܐ. ܐܝܢܐ ܐܗܐ genocide ܝܗܘܐ. ܣܒܒ ܐܕܝܘܡ ܝܘܡܐ ܒܚܙܝܐ ܝܬܘܢ ܡܘܩܘܡܐ ܝܠܗ ܓܘ Balkans ܕܘܟܢ̈ܐ ܐܚܪ̈ܢܐ، ܚܕ ܕܘܟܬܐ 25 ܓܢܝܐ ܦܝܫܐ ܝܗܘܐ ܩܛܝܠܐ، 25 ܓܢܝܐ ܩܕ ܒܝܕܥܝܐ ܝܬܘܢ ܐܘܦ ܬܡܐ ܩܪܒܐ ܝܗܘܐ ܒܝܠ ܐܠܒܢܝܐ ܘܒܝܠ ܣܪܒܝܝܐ. ܐܝܢܐ ܝܕܥ ܠܗܘܢ ܩܛܠܐ ܕܐܢܝ 25 ܓܢܝܐ ܐܚܟܝ، ܣܒܒ ܦܝܫܐ ܝܢܐ terminate ܥܒܝܕܐ، ܚܝܘܬܝܗܝ ܦܝܫܬܐ ܝܠܗ ܫܩܝܠܬܐ، ܦܝܫܠܗ ܝܕܝܥܐ ܩܛܠ ܥܡܐ، genocide. ܣܒܒ ܗܘ ܕܪܓܐ ܒܘܫ ܥܠܘܠ genocide ܝܠܗ ܐܝܓܗ ܕܡܚܝ physically ܩܛܠܝ ܠܗ ܚܕ ܐܢܫܐ، ܚܕ ܐܘܡܐ، ܚܕ ܐܘܡܬܐ، ܚܕ ܡܬܐ، ܝܢ ܠܫܢܐ ܘculture ܕܗܘ ܫܝܦܝ ܠܗ، ܐܝ ܒܘܫ ܐܠܬܚ ܝܠܗ. ܐܝܢܐ ܐܝܓܗ ܕܩܛܠܝ ܠܗ، eliminate ܥܒܕܝ ܠܗ، terminate ܥܒܕܝ ܠܗ، ܐܝܢ ܐܚܪܢܐ ܝܠܗ ܗܘ ܕܪܓܐ ܥܠܝܐ genocide. ܐܝܓܗ ܐܚܢܢ ܐܬܘܪ̈ܝܐ ܒܐܡܐ ܕܐܠܦ̈ܐ ܦܝܫܐ ܝܢܐ ܩܛܝܠܐ. ܩܡܘ ܨܒܘܬܐ ܕܝܢ ܠܐ ܝܗܘܐ ܦܠܛܐ؟ ܩܡܘ scholars ܝܘܪܘܦܢܝܐ ܘܐܢ scholars ܐܡܪܝܟܝܐ ܘܐܢܓܠܣܢܝܐ ܠܐ ܝܗܘܐ ܐܘܦ ܙܐ ܫܩܫܘܩܐ ܘܡܚܝܐ ܠܗ ܐܗܐ ܛܒܠܐ ܘܐܗܐ ܫܝܦܘܪܐ ܕܩܛܠ ܥܡܐ ܐܫܘܪܝܐ؟ ܩܡܘ؟ ܝܐ ܪܒ، ܡܘ ܝܠܗ ܐܗܐ secret ܐܕܝܘܡ ܝܘܡܐ ܚܕ ܚܕ ܐܝܬܠܗܘܢ ܚܘܒܐ ܕܦܠܛܝ ܠܗ ܐܗܐ ܠܟܣܝܩܘܢ، Chicago Assyrian Dictionary ܦܠܛܝ ܠܗ ܒܕܐܗܐ ܫܘܦܪܐ؟ ܘܡܘ ܝܠܗ ܐܗܐ secret ܩܕ ܟܠܗ ܒܝܬ ܥܬܝܩ̈ܢ ܒܬ ܓܢܒܝ ܠܗܘܢ، ܠܒܠܝ ܠܗܘܢ، ܛܫܝ ܠܗܘܢ ܓܘ ܝܘܪܘܦ ܘܓܘ ܐܝܣܪܐܝܠ ܘܕܘܟܢ̈ܐ ܐܚܪ̈ܢܐ، ܘܦܠܥܝ ܠܗܘܢ ܐܢ ܐܬܪ̈ܘܬܐ ܚܝܠܢ̈ܐ ܒܠܥܘܕܠܐ؟ ܘܡܘ ܝܠܗ ܐܗܐ secret ܩܕ ܟܠ interest ܐܝܬܠܗܘܢ ܒܝܬ ܥܬܝܩ̈ܢ، ܘܒܝܕܥܝܐ ܝܢܐ ܐܗܐ ܠܫܢܢ ܥܬܝܩܐ ܕܦܘܠܛ ܠܗܘܢ، ܥܒܕ ܠܗܘܢ dictionary ܩܐ ܓܢܝܗܝ، ܥܒܕ ܠܗܘܢ ܠܟܣܝܩܘܢ، ܝܠܗ ܠܫܢܐ ܣܘܕܝܐ ܒܕܡܝܐ. ܐܝܢܐ ܠܝܬ ܠܗܘܢ interest ܕܡܩܘܚܝ ܗܘܘ ܩܕ ܐܗܐ ܥܡܐ ܦܝܫܐ ܝܠܗ ܦܪܝܡܐ، ܐܝܢܐ ܥܡܐ ܐܪܡܢܝܐ، ܟܠܗ ܐܘܚܕܢ̈ܐ ܕܐܡܪܝܟܐ ܡܘܕܝܐ ܝܢܐ ܒܕ genocide. ܟܠܗ ܐܘܚܕܢ̈ܐ، 52 ܐܘܚܕܢ̈ܐ ܕܐܡܪܝܟܐ ܡܘܕܝܐ ܝܢܐ. ܓܘ ܐܘܣܬܪܠܝܐ ܬܪܝ ܬܠܬܐ ܐܘܚܕܢ̈ܐ ܡܘܕܝܐ ܝܢܐ. ܝܐ ܪܒ، ܐܚܢܢ ܩܡܘ ܚܠܝܚ ܚܡܫܐ ܫܢ̈ܐ ܒܬܪ ܗܕܟ ܦܝܫܝ ܦܪܝܡܐ ܓܘ ܕܗܘ ܦܠܫܐ ܩܕܡܝܐ؟ ܠܐ ܥܕܢܬܐ ܦܝܫܚ ܗܘܐ ܦܪܝܡܐ. ܗܠ ܐܚܢܢ ܒܙܘܕܐ. ܐܚܢܢ ܐܘܦ ܙܐ 1843، ܒܕܪܚܢ، ܦܪܡܢ ܕܥܒܝܕܐ ܠܗ، ܘܦܪܡܢ̈ܐ ܐܚܪ̈ܢܐ ܩܕ continuous ܗܘܐ ܠܗܘܢ ܗܠ ܣܝܡܝܠܐ، ܘܕܐܟܝ ܕܝܘܚ ܗܘܐ ܓܘ ܕܗܘ ܡܘܬܒܐ ܕgenocide، ܬܠܬܐ genocide، ܚܕ strategy ܓܘ ܝܘܢܢ، ܫܢܬܐ ܕܥܒܪ، ܓܘ Athens، ܩܕ ܕܒܪܢܐ ܕܩܒܪܣ، ܝܥܢܝ ܪܫ ܥܡܐ ܕܩܒܪܣ، ܬܡܐ ܝܗܘܐ، ܚܕܪܗ، ܐܢܐ ܩܕܡ ܕܐܘܐ ܚܕ ܦܫܟܫ ܬܘܠܒܢ ܗܘܐ ܠܗ ܘܥܒܪܢ ܓܘ ܐܘܬܐ ܩܡ دكتور ܦܒܠܝܕܝܣ، ܩܕ ܝܗܘܐ president ܕܐܗܐ ܡܪܝܙܬܐ ܡܢ ܫܘܠܛܢܐ ܕܝܘܢܢ. ܐܡܝܪܗ ܝܠܕܐ ܬܐ ܐܢܐ ܡܬܦܩܢܘܟ ܒpresident ܕCyprus ܘܪܫܐ ܕܦܪܠܡܢ ܕܝܘܢܢ، ܬܡܐ ܝܗܘܐ ܩܕ ܐܬܝ. ܥܒܪܢ ܓܘ ܕܗܘ ܐܘܬܚ ܘܐܢܐ ܦܫܟܫܐ ܘܒܝܕܥܚ ܐܬܘܪܝܬܐ ܘܡܢܕܝ ܐܚܪܢܐ ܡܘܩܪܒ ܠܝ ܩܬܗ. ܘܐܝܕܐ ܐܝܕܐ ܘܗܡܙܡ ܠܝ ܚܕ short ܗܡܙܡܬܐ ܡܢܗ، ܬܡܐ ܗܠ ܓܘ ܕܗܝ ܥܒܪܬܝ ܡܢ دكتور ܦܒܠܝܕܝܣ ܝܘܚ ܗܘܐ. ܬܡܐ ܒܚܙܝܐ ܝܬܘܢ ܓܘ ܕܐܢܝ 5 ܕܩܝܩ̈ܐ ܗܡܙܡܬܐ، ܐܢܐ ܠܐ ܝܘܢ ܗܘܐ ܬܘܢܝܐ ܩܬܘ ܒܘܬ ܦܪܡܢ ܕܐܚܘܝ. ܘܗܝܟ ܐܢܫܐ ܠܐ ܝܗܘܐ ܬܘܢܝܐ ܩܬܘ ܒܘܬ ܐܓܐ ܦܛܪܘܣ، ܝܐ ܡܪܝ ܒܢܝܡܝܢ. ܓܘ ܕܐܢܝ 5 ܕܩܝܩ̈ܐ ܩܬܗ. ܐܝܢܐ ܕܗܡܙܡܢܐ ܩܕܡܝܐ ܕܝܗܘܐ ܪܫܐ ܕܦܪܠܡܢ ܘܦܒܠܝܕܝܣ، ܚܪܬܐ ܐܬܐ ܠܗ ܪܫ ܥܡܐ ܕCyprus، ܡܘ ܐܡܝܪܗ؟ ܦܠܫܐ ܩܕܡܝܐ ܡܘܕܝ genocide ܝܠܗ؟ ܝܠܗ 100 ܓܘ 100 evidence genocide ܩܕ ܝܗܘܐ ܫܘܩܫܩܬܐ ܓܘ ܟܠܗ ܣܦܪܙܘܢܐ ܕEurope ܘܕܘܢܝܐ ܘܐܡܪܝܟܐ. ܐܚܢܢ ܐܬܘܪ̈ܝܐ ܐܢܝ ܐܝܬܠܗܘܢ ܨܒܘܬ. ܡܘܕܟܪܗ ܦܪܡܢ ܐܚܘܝ. ܐܡܝܪܗ ܠܝܬ ܗܘܐ ܠܗܘܢ ܟܟ̈ܐ. ܩܛܝܠܐ ܝܢܐ ܒܟܬܬ̈ܐ ܘܐܘܪ̈ܙܐ ܝܠ̈ܐ ܙܥܘܪ̈ܐ ܘܣܒ̈ܐ ܘܟܗܢ̈ܐ. ܦܪܡܢ ܒܟܠ ܡܥܢܝܐ ܝܗܘܐ genocide. ܒܝܕܥܝܬܘܢ ܓܘ ܦܪܡܢ ܕܐܚܘܝ، ܐܢ ܟܠܗ ܟܬܒ̈ܐ ܐܬܘܪ̈ܝܐ، ܡܒܘܥܝ̈ܐ ܕܝܘܪܘܦܢܝܐ، 5000 ܬܚܘܡܢܝ̈ܐ ܘ185 ܐܝܠܢܝ̈ܐ ܦܝܫ ܠܗܘܢ ܦܘܢܝܐ ܬܡܐ. ܠܐ ܡܨܝ ܠܗܘܢ ܡܛܝ ܠܗܘܢ ܕܐܢܝ ܟܟ̈ܐ ܕܝܗܘܐ ܬܡܐ ܕܐܘܪܣܢܝܐ ܫܒܝܩܐ ܠܗܘܢ، ܦܪ̈ܣܝܐ ܫܩܝܠܐ ܠܗܘܢ ܩܕܡ ܥܕܢܐ. ܐܓܐ ܦܛܪܘܣ ܘܡܠܟ ܚܘܫܒܐ ܠܐ ܡܨܝ ܠܗܘܢ ܡܛܝ ܗܘܐ ܚܝܠܘ̈ܬܐ ܬܡܐ ܘܡܠܟ ܐܘܫܥܢܐ. ܘܒܪܝ ܠܗ ܦܪܡܢ. ܒܩܛܠܐ ܝܗܘܐ ܒܢܪ̈ܐ، ܡܬܘܝܐ ܩܕܠܐ ܕܚܡܫܐ ܚܡܫܐ ܐܫܬܐ ܐܘܪ̈ܙܐ، ܡܬܘܝܐ ܒܓܪܓܐ ܠܚܕ ܩܝܣܐ ܕܚܕ ܝܪܝܟܐ ܒܪܘܙܐ، ܩܕܠܗ ܪܫ ܦܘܡܗ، ܘܒܬܪ ܩܕܠܐ ܡܚܝܐ ܒܢܪ̈ܐ. 5000 ܒܢܝ̈ ܐܘܡܬܝ ܠܐ ܝܠܗ ܚܕ ܐܢܫܐ. ܗܘ ܝܠܐ ܐܫܘܪ ܦܪܡ ܠܗܘܢ ܓܘ ܟܪܟܘܟ ܒܕܐܗܐ ܦܨܠܐ، ܗܕܟܐ ܦܪܝܡܐ ܝܢܐ 5000. ܘ185 ܓܢܬ̈ܐ ܓܘ ܚܘܝ. ܐܗܐ ܦܪܡܢ ܪܫ ܥܡܐ ܕCyprus ܡܕܟܘܪܐ ܝܠܗ. ܐܚܟܝ ܒܥܝܚ ܬܢܚ ܒܕܐܗܐ ܚܡܬܐ ܚܕ ܝܘܢܝܐ ܡܕܟܘܪܐ ܝܠܗ ܐܗܐ ܡܪܥܐ ܕܐܘܡܬܐ ܐܬܘܪܝܬܐ ܘܓܢܒܪܘܬܐ ܕܐܓܐ ܦܛܪܘܣ ܘܡܕܟܘܪܐ ܝܠܗ ܓܢܒܪܘܬܐ ܕܡܪܝ ܒܢܝܡܝܢ. ܩܕ ܐܡܪ ܠܗ ܚܕ ܦܛܪܝܪܟܐ ܕܦܝܫܠܗ ܚܐܝܢܬܘܬܐ ܥܒܕܬܐ ܐܠܗ. ܠܐ ܐܚܟܝ ܒܘܬ ܩܘܪܕܝܐ ܘܒܘܬ ܩܛܘܠܗ ܐܡܪ ܠܗ، ܒܘܬ ܦܘܠܝܛܝܩܐ ܕBritain ܐܡܪ ܠܗ ܘܐܡܪܝܟܐ. ܐܡܝܪܗ ܫܡܐ ܕܐܡܪܝܟܐ ܡܘܕܟܪܗ. ܩܕ ܚܕ ܣܢܕܐ ܝܠܗ ܩܐ ܬܘܪܟܝܐ. ܩܕ ܟܠܝܐ ܗܘܐ ܓܘ ܦܬܐ ܕܟܘܡܘܢܝܣܬܘܬܐ ܒܚܛܪ ܕܐܗܐ ܕܗܘܝܐ ܠܗ ܐܡܪܝܟܐ bases ܬܡܐ ܫܩܝܠܐ ܠܗ ܡܢ ܐܢܓܠܣܢܝ̈ܐ ܘܦܪܢܣܝ̈ܐ ܘܡܢ ܐܘܪܘܣܢܝ̈ܐ ܘܗܠ ܐܕܝܘܡ ܝܘܡܐ ܬܘܪܟܝܐ ܝܠܗ ܬܢܚ ܠܗ ܡܘܪܘܪܝܕ، ܝܢ ܬܢܚ ܠܗ ܪܫ ܥܝܢܐ ܕܐܡܪܝܟܐ ܝܢܐ. ܩܡܘ؟ ܥܡܐ ܐܫܘܪܝܐ ܒܢܝ̈ ܐܘܡܬܝ، ܥܡܐ ܡܣܟܢܐ ܝܠܗ. ܐܚܢܢ ܨܒܘܬܢ ܩܕܝܫܬܐ، ܐܘܦ ܐܬܚ ܐܠܗ ܟܬܒܐ ܕܐܬܘܪ̈ܝܐ ܠܐ ܝܗܘܐ ܟܡܝܠ ܒܟܬܒܗ، ܠܐ ܝܗܘܐ ܨܦܝܝ ܒܟܬܒܗ. ܩܡܘ ܫܘܬܐܣܢ ܐܬܘܪ̈ܝܐ ܓܘ ܕܐܪ̈ܡܢܝܐ ܠܐ ܝܗܘܐ ܡܩܘܘܚܐ ܘܒܚܒܫܐ ܐܘܦ genocide ܕܝܢ؟ ܩܡܘ ܐܬܘܪ̈ܝܐ ܕܝܢ ܠܐ ܝܗܘܐ ܥܠ ܥܕܢܬܐ ܕܝܗܘܐ ܐܪ̈ܡܢܝܐ march ܥܒܕܐ ܟܠ ܫܢܬܐ؟ ܥܠ ܥܕܢܬܐ march ܐܚܪܢܐ ܦܪܡܢ ܦܠܛܐ ܗܘܐ. ܐܬܘܪ̈ܝܐ ܩܐ genocide ܓܪܓ ܗܘܝ ܡܦܠܛܝ. ܡܬܝܬܐ ܕܝܘܡܐ ܕܣܗܕ̈ܐ ܚܕ ܝܘܡܐ ܐܚܪܢܐ ܦܪܝܫܬܐ ܝܠܗ. ܐܝܢ ܫܘܬܐܣ̈ܐ ܬܚܡܢ ܝܢܐ ܡܬܝ ܚܕ ܝܘܡܐ ܕܣܗܕ̈ܐ، ܐܝܢ ܨܦܝܝ ܝܠܗ. ܛܒܚ ܝܠܗ ܟܠ ܝܘܡܐ ܦܪܫܝ ܦܪܫܝ. ܠܦܘܬ ܣܝܡܝܠܐ، ܦܪܡܢ ܣܝܡܝܠܐ، ܪܒܐ ܨܦܝܝ. ܐܝܢܐ ܐܝ genocide ܠܐ ܓܪܓ ܗܘܝܐ ܗܘܝܢ. ܒܕܐܝ ܠܐ ܐܕܝܐ ܕܘܟ ܓܘ ܕܗܘ process ܩܕ ܟܠ ܫܢܬܐ ܓܘ April ܐܚܢܢ ܐܘܡܬܐ ܐܬܘܪܝܬܐ ܙܐ ܦܠܛܐ ܒflags ܘܒܟܠ ܡܢܕܝ ܓܘ ܟܠܗ ܬܒܝܠ. ܚܕ ܡܢܗ ܡܢ ܕܐܪ̈ܡܢܝܐ. ܩܕ ܗܝ ܥܕܢܐ ܕܝܕܥܝ ܐܘܦ Assyrians ܓܘ ܕܗܘ ܦܪܡܢ ܝܗܘܐ. ܡܝܕܝܐ ܒܢܝ̈ ܐܘܡܬܝ ܕܐܕܝܘܡ ܕܐܟܝ ܝܠܗ ܒܥܝܐ ܩܢܝܐ. ܐܢ ܐܢܬ ܛܫܬ ܠܗ ܓܢܘܟ ܓܘ ܒܙܐ، ܘܝܬܒܬ ܒܝܬܘܟ، ܘܐܪ̈ܡܢܝܐ ܦܠܛܝ ܓܘ ܥܠܘܠܢ̈ܐ، ܘܟܠ ܫܢܬܐ ܡܩܘܚܝ ܓܘ ܬܗܪܢ، ܦܠܛܝ ܗܘܘ ܓܘ ܬܗܪܢ. ܘܗܠ ܕܝܗܘܐ دولة إسلامية ܐܬܐ ܠܗ، ܡܕܢ ܕܡܠܟܐ ܘܫܠܡܝܐ ܙܐ ܐܬܐ ܠܗܘܢ، ܦܠܛܝ ܗܘܘ 24 ܟܠ ܝܪܚܐ. ܟܠ ܫܢܬܐ ܕܐܦܪܝܠ، ܝܪܚܐ ܕܢܝܣܢ، ܕܟܪܐ genocide. ܐܠܦ̈ܐ ܕܐܠܦ̈ܐ ܟܐ ܦܠܛܝ ܗܘܘ. ܗܘ ܝܘܡܐ ܝܠܗ ܠܚܘܡܬܐ ܕܐܬܘܪ̈ܝܐ ܙܐ ܡܢܗ ܡܢܗ. ܐܬܘܪ̈ܝܐ ܬܚܘܬ flag ܕܐܬܘܪ̈ܝܐ ܓܪܓ ܗܘܝ ܡܠܝܘ ܦܪܦܘܪܐ flag ܕܐܬܘܪ̈ܝܐ. ܐܗܐ genocide ܐܝܓܗ ܕܝܘܚ ܗܡܙܘܡܐ ܩܛܠ ܥܡܐ، ܐܝܢ ܦܪܝܫܬܐ ܝܠܗ ܡܢ ܝܘܡܐ ܕܣܗܕ̈ܐ، ܐܘܡܬܐ ܐܬܘܪܝܬܐ ܐܝܟ ܐܪ̈ܡܢܝܐ ܐܝܬܠܗܘܢ ܝܘܡܐ ܕܣܗܕ̈ܐ ܦܪܝܫܐ. ܣܒܒ ܐܚܢܢ ܣܗܕ̈ܐ ܕܝܢ ܡܠܝܘܢ̈ܐ ܝܢܐ، ܟܠܝܐ ܩܡ ܬܪܘܢܘܣ ܐܠܗܝܬܐ. ܐܬܘܪܝܐ ܝܠܗ ܚܕ ܐܢܫܐ ܟܘܪܐ. ܩܡܬܐ ܓܢܝ. ܐܚܢܢ ܒܓܠܘܬܐ ܝܘܚ، ܝܐ ܓܘ ܐܬܪܐ ܝܘܚ، ܒܚܫܒܢ ܝܢܐ مكون، ܒܚܫܒܢ ܝܢܐ مكون مسيحي، ܐܡܪܢ ܝܢܐ ܚܕ ܦܥܘܐ ܡܫܝܚܝܐ، ܐܡܪܢ ܩܬܢ جالية، ܐܡܪܢ ܩܬܢ طائفة، ܐܡܪܢ ܩܬܢ ܡܫܝܚܝ̈ܐ، ܫܡܐ ܐܫܘܪܝܐ ܠܐ ܒܥܝ ܠܗ، ܩܕ ܬܫܥܝܬܐ ܕܐܪܥܐ ܕܝܬܝܒܐ ܝܢܐ ܘܒܐܟܠܐ ܥܠܗ ܥܪ̈ܒܝܐ ܘܡܫܠܡܢ̈ܐ ܟܠܗ، ܝܢܐ ܐܪܥܐ ܕܐܫܘܪ. ܦܐ ܐܚܢܢ ܐܝܟܢܝܘܬܐ ܕܥܡܐ ܐܫܘܪܝܐ ܐܗܐ ܝܠܗ. ܐܝܟ ܚܕ ܓܒܝܐ ܝܬܝܒܐ ܓܘ ܚܕ ܩܘܢܓܝܬܐ ܓܘܪܐ. ܟܠ ܕܪܝ ܚܕ ܗܝܪܬܐ ܓܘ ܐܝܕܗ، ܗܘ ܚܒܪܗ ܝܠܗ. ܐܕܝܘܡ ܝܘܡܐ ܕܘܢܝܐ ܫܚܠܘܦܐ ܝܠܗ، ܬܚܡܢܝܬ̈ܐ ܕܥܡܐ ܫܘܚܠܦܐ ܝܢܐ. ܐܚܢܢ ܒܢܝ̈ ܐܘܡܬܝ، ܒܣ ܩܡܘ ܨܒܘܬܐ ܕܝܢ ܠܐ ܝܗܘܐ ܦܠܛܐ؟ ܐܗܐ dossier ܐܬܘܪܝܬܐ. ܩܡܘ؟ ܟܘܝܐ ܗܘܐ دكتور كوفي عنان ܘܐܕܝܐ ܕܝܠܗ بان كي مون ܚܕ ܟܘܪܝܝܐ. ܠܐ ܝܕܥܚ ܗܘܐ ܒܠܟܐ ܕ100 ܫܢ̈ܐ ܩܕܡ ܐܕܝܐ ܐܢܐ ܟܘܪ̈ܝܝܐ ܟܐ ܐܟܠܝ ܗܘܘ ܩܡܣ̈ܐ. ܐܦ ܟܠܐ ܓܘ ܨܒܘܬܐ ܕܝܢ، ܓܘ ܐܘܪܚܐ ܕܚܕ ܥܡܐ ܡܘܪܕܢܐ ܕܡܘܬܒܐ ܠܗ ܡܕܝܢܝܘܬܐ. ܐܕܝܢ ܡܓܕ ܡܨܚ ܐܡܪܚ ܐܚܢܢ ܡܘܬܒܚ ܡܕܝܢܝܘܬܐ. ܗܐ، ܐܒܗ̈ܬܢ ܡܝܕܘ ܝܢܐ. ܘܒܢܝܐ ܝܢܐ ܐܡܦܪܛܘܪܘܬܐ ܡܫܝܚܝܬܐ ܙܐ ܩܐ ܕܘܢܝܐ، ܘܝܗܒܘ ܝܢܐ، ܘܠܐ ܝܢܐ ܫܩܝܠܐ ܟܘ ܡܢܕܝ. ܗܕܝܐ ܥܕܢܐ ܝܠܗ ܐܚܪܢܐ. ܡܢ ܟܠ ܥܪܩܢ ܘܬܘܫܢܩܢ ܘܓܘܢܓܪܢ ܘܕܪܒܢܬܢ ܐܗܐ ܟܪܒܢ، ܐܗܐ ܟܘܟܪ ܐܬܘܪܝܬܐ. ܡܛܝܐ ܠܕܘܟܬܐ ܕܐܒܗ̈ܬܗ ܡܢܝܚܐ. ܦܝܫܐ ܝܗܒܠܬܐ ܗܩܘܝܬܗ. ܦܝܫܐ ܦܪܝܥܬܐ. ܩܡܘ Germany ܒܬ ܚܣܪܐ ܝܐ ܒܬ ܢܦܠܐ Germany ܐܢ ܩܐ ܛܘܦܣܐ 5 ܡܠܝܪܕܐ ܕܘܠܪ̈ܐ ܓܘ ܫܢܬܐ compensate ܥܒܕܐ ܩܐ ܥܡܐ ܐܫܘܪܝܐ؟ ܐܗܐ ܕܘܪܫܢ ܝܠܗ ܡܢ Germany. ܠܒܗ ܦܬܚܐ ܠܗ. ܬܘܪܟܝܐ ܡܘܕܝܐ ܒgenocide، ܐܘܦ ܐܝ ܐܪܥܬܐ ܕܝܢ ܠܐ ܡܚܪܒܐ ܠܗܘܢ، ܬܫܥܝܬܐ ܕܝܢ ܠܐ ܡܚܪܒܐ ܠܗܘܢ، compensate ܥܒܕܐ. ܐܚܢܢ ܠܐ ܝܘܚ ܒܐܡܪܐ ܐܚܟܝ ܩܐ ܥܡܐ ܐܫܘܪܝܐ، ܐܘܦ ܩܐ ܐܪ̈ܡܢܝܐ ܕܝܢܐ ܚܘܙܕܓܐ. ܐܚܢܢ ܚܕ ܥܡܐ ܡܘܪܕܢܐ ܝܘܚ، ܠܐ ܐܙܚ ܛܫܚ ܠܗ genocide ܕܐܪ̈ܡܢܝܐ. ܐܪ̈ܡܢܝܐ ܐܕܝܘܡ ܝܘܡܐ ܓܘ ܝܪܝܘܢ، 25 ܒܕܐܗܐ ܝܪܚܐ، ܡܚܠܝܬܐ ܕܝܪܚܐ ܕܥܒܪ ܓܘ ܚܙܝܪܢ، ܐܝܬ ܗܘܐ ܓܘ ܝܪܝܘܢ ܒܘܬ ܕܐܗܐ genocide ܕܐܪ̈ܡܢܝܐ ܘܐܬܘܪ̈ܝܐ. ܐܝܢܐ ܓܘ CIS، ܟܠ ܕܐܢܝ ܐܬܪ̈ܘܬܐ ܕܪܘܣܝܐ، ܓܡܝܥܐ ܝܗܘܘ ܬܡܐ ܒܠܫܢܐ ܐܘܪܘܣܢܝܐ، ܒܕܪܫܐ ܠܕܐܗܐ genocide، ܩܛܠ ܥܡܐ. ܦܐ ܐܗܐ ܘܚܫܐ، ܐܗܐ ܬܢܝܢܐ ܕܐܢܕܘܠ، ܩܕ ܝܠܗ ܬܘܪܟܝܐ، ܐܗܐ ܡܢܕܝ ܥܒܝܕܘ ܝܠܗ. ܘܦܝܫܐ ܗܘܝܪܐ ܒܘܬ ܩܘܪܕܝܐ. ܐܝܢܐ ܠܐ ܗܘܝܐ، ܣܒܒ ܐܡܪܝܟܐ، ܒܢܝ̈ ܐܘܡܬܝ، ܐܡܪܝܟܐ ܐܝܬ ܠܗ ܚܕ ܡܢܕܝ ܨܦܝܝ ܝܠܗ، ܠܐ ܥܒܪܐ ܡܢ ܗܩܘܝܬܐ. ܩܐ ܚܕ ܥܕܢܐ ܒܛܘܪܐ، ܩܐ interest ܕܓܢܗ، ܐܝܢܐ ܓܘ ܦܠܢܗ ܝܪܝܟܐ ܠܐ ܚܝܢܐ ܠܥܡܐ ܐܫܘܪܝܐ. ܠܐ ܝܠܗ ܐܝܟ ܒܪܝܛܢ ܘܐܝܟ ܦܪܢܣܐ. ܒܪܝܛܢ ܘܦܪܢܣܐ ܪܒܐ ܒܬܢܝ ܐܝܕܢ ܕܐܚܢܢ ܓܘ ܕܐܢܝ ܦܠܫ̈ܐ ܒܬܪ ܦܪܩ ܠܢ ܗܘܐ ܠܢ ܪܒܐ ܡܣܟܢ̈ܐ، ܠܝܬ ܗܘܐ ܠܢ ܗܝܪܬܐ، ܘܠܐ ܒܫܪܚ ܗܘܐ ܡܬܚ ܗܘܐ ܠܗ ܐܬܘܪ ܘܫܘܠܐ ܘܐܚܪܢܐ. ܘܚܪܬܐ ܓܢܝܗܝ ܣܢܝܕܐ ܗܘܐ ܠܐܢܓܠܣܢܝ̈ܐ، ܫܝܫܝ ܗܘܐ ܠܗ ܐܝܠܢܐ ܕܐܢܓܠܣܢܝ̈ܐ ܚܒܘܫ̈ܐ ܢܛܪܝ. Okay. ܐܕܝܘܡ ܝܘܡܐ ܡܘ؟ ܩܡܘ ܒܪܝܛܢ، ܩܡܘ ܒܠܝܪ ܟܠܝ ܠܗ ܕܪܩܘܒܠ ܕܨܒܘܬܐ ܐܫܘܪܝܬܐ ܘܡܘܚܠܛ ܠܗ ܚܒܘܫ̈ܐ؟ ܦܐ ܐܢܓܠܣܢܝ̈ܐ ܠܐ ܝܕܥܚ ܩܡܘ ܒܙܕܥܐ ܝܢܐ ܡܢ ܥܡܐ ܐܫܘܪܝܐ، ܠܐ ܝܘܚ ܒܝܕܥܝܐ. ܦܐ ܐܬܘܪ̈ܝܐ ܐܚܢܢ ܓܢܢ ܐܝܬܠܢ ܒܣ ܝܕܥܬܐ، ܒܣ ܡܨܝܬܐ، ܩܕ ܐܚܟܝ ܝܠܗ ܡܠܝܢܬܐ ܐܦܢ ܕܝܘܠܦܢܐ ܠܐ ܗܘܝ ܗܘܐ ܠܢ، ܝܕܥܚ ܡܢܝ ܝܘܚ. ܐܝܓܗ ܒܝܕܥܚ ܓܢܢ ܐܫܘܪ̈ܝܐ، ܡܕܒܘܩܐ ܝܠܗ ܡܢ ܒܝܬ ܥܬܝܩܢ ܘܒܝܬ ܬܫܥܝܬܢ ܘܒܝܠ ܦܘܠܝܛܝܩܝܬܐ ܘܓܘܓܪܦܝܬܐ ܘܬܫܥܝܬܢܝܬܐ، ܐܗܐ ܡܠܝܢܬܐ ܝܠܗ ܘܐܗܐ ܠܫܢܢ. ܟܠ ܚܕ ܐܫܘܪܝܐ ܡܢ ܐܢܝ ܥܕܬ̈ܐ ܕܝܠܗ ܕܐܕܝܘܡ ܝܘܡܐ ܩܕ ܐܠ ܗܘܝܚ ܟܡܐ ܥܕܬ̈ܐ. ܐܪ̈ܡܢܝܐ ܝܢܐ ܟܡܐ ܥܕܬ̈ܐ، ܐܝܢܐ ܝܕܥܝ ܠܗ ܓܢܗ Armenian، ܣܝܡܘܢ. ܐܢܝ ܗܘܢܢ̈ܐ ܝܢܐ. ܐܚܢܢ ܙܐ ܟܠܢ ܐܬܘܪ̈ܝܐ ܝܘܚ. ܐܢ ܝܕܥܚ ܠܗ ܒܕܐܝܢ ܐܬܘܪ ܩܝܡܬܐ ܝܠܗ. ܐܢ ܐܗܐ ܛܝܦܐ ܟܠܕܝܐ، ܥܕܬܐ ܟܠܕܝܬܐ ܕܝܪ، ܘ70 ܕܝܪܢܐ، ܘܓܕܢ̈ܐ، ܘܡܚܕܝܢܬܐ ܝܠܗ ܩܕ ܒܕܝܪܢܐ ܠܒܝܬܐ، ܣܒܒ ܨܚܨܘܝܐ ܝܢܐ، ܒܚܙܝܐ ܝܢܐ ܩܕ ܠܐ ܝܢܐ ܚܕ ܐܘܡܬܐ ܐܚܪܬܐ، ܝܢܐ ܐܬܘܪ̈ܝܐ. ܒܕܝܪܢܐ ܒܚܕ ܚܡܬܐ، ܒܚܕ ܫܚܝܢܘܬܐ ܩܕ ܡܩܝܡܝ ܐܬܘܪ ܓܘ ܕܫܬܐ ܕܢܝܢܘܐ. ܘܒܣܡܐ ܓܢܗ، ܐܢܝ ܕܝܪܝ ܠܒܝܬܐ، ܒܝܬܐ ܝܠܗ. ܐܚܘܢܐ ܓܘܪܐ ܙܥܘܪܐ ܐܚܢܢ ܠܝܬܠܢ ܓܘ ܕܐܝܐ ܛܠܬܐ، ܐܚܘܢܐ ܦܠܝܚܐ ܠܐ ܦܠܝܚܐ ܠܝܬܠܢ. ܟܠ ܕܡܩܝܡ ܠܗ ܗܘ ܒܬ ܥܒܪ ܫܡܗ ܓܘ ܬܫܥܝܬܐ. ܗܘ ܒܬ ܗܘܐ ܗܘ patriotic، ܗܘ ܡܗܘܡܢܐ ܩܐ ܨܒܘܬܗ ܘܩܐ ܫܠܡܐ ܘܩܐ ܫܪܪܐ ܘܕܘܙܘܬܐ. ܘܕܡܩܝܡ ܠܗ، ܒܠܟܐ ܕܐܢܐ ܒܢܘܢ̈ܐ ܕܦܠܝܛܐ ܡܢ ܒܝܬܐ ܐܢܝ ܥܒܕܝ ܟܪܐ. ܒܢܘܢ̈ܐ، ܐܚܘܢܘ̈ܬܐ، ܐܚܘܢܐ ܥܬܝܩܐ ܚܕܟܐ ܫܘܪܫܝܐ ܝܠܗ ܒܠܟܐ، ܬܘܣܠܡܐ ܝܠܗ ܩܐ ܩܘܪܕܝܐ ܫܘܠܐ ܒܠܟܐ، ܐܙܐ ܝܠܗ. ܦܐ ܐܚܢܢ ܐܬܘܪ̈ܝܐ، ܟܠ ܚܕ ܐܬܘܪܝܐ ܓܘ ܟܠ ܐܬܪܐ ܕܝܠܗ، ܓܘ ܓܠܘܬܐ ܝܐ ܓܘ ܐܬܪܐ ܕܐܒܗ̈ܬܢ، ܝܐ ܓܘ ܟܠܗ ܡܕܢܚܐ، ܐܚܢܘܟܘܢ ܒܓܘܓܐ ܝܬܘܢ ܓܘ ܚܕ ܥܠܘܠܐ، ܕܐܟܝ ܒܝܕܥܝܐ ܝܬܘܢ ܚܕ ܡܢܗ ܥܒܪܐ ܝܬܘܢ ܡܢܗ ܝܠܗ ܐܠܡܢܝܐ، ܝܠܗ German؟ ܝܐ ܡܪܐ ܕܐܘ ܓܪܡܢܝܐ ܒܬ ܗܘܐ. ܩܡܘ؟ ܩܐ ܛܘܦܣܐ ܓܘ ܣܝܕܢܝ ܒܓܘܓܐ ܝܘܚ، ܓܘ Pitt Street، ܝܐ ܓܘ Elizabeth Street، ܝܐ ܓܘ George Street. ܗܐ؟ ܒܚܙܝܐ ܝܘܚ ܚܕܟܡܐ ܡܢܗ ܠܐ ܝܢܐ ܒEnglish ܗܡܙܘܡܐ، ܗܡܙܘܡܐ ܝܢܐ ܒܠܫܢܐ ܐܠܡܢܝܐ. ܩܡܘ ܒܝܕܥܝܐ ܝܢܐ ܗܘ ܐܠܡܢܝܐ ܝܠܗ؟ ܒܠܫܢܗ. ܝܐ ܚܕ ܡܢ ܐܝܛܠܝܢ̈ܐ ܗܡܙܘܡܐ ܝܢܐ، ܒܝܕܥܝܐ ܝܢܐ ܗܘ ܐܝܛܠܝܢܐ ܝܠܗ. ܝܐ ܟܝܢܝܐ ܝܢܐ، ܟܝܢܝܐ ܝܢܐ، ܓܦܢܝܐ ܝܢܐ، ܓܦܢܝܐ ܝܢܐ. ܐܚܢܢ ܐܫܘܪ̈ܝܐ ܓܕܢ̈ܐ ܝܘܚ ܩܕ ܐܗܐ ܠܫܢܢ ܢܛܝܪܘܚ. ܡܢܝ ܢܛܝܪܘܗ ܝܠܗ، ܕܐܟܝ ܢܛܝܪܘܚ؟ ܐܕܝܘܡ ܝܘܡܐ ܡܨܚ ܐܡܪܚ ܢܛܝܪܘܚ. ܐܝ ܐܚܢܢ ܠܐ ܥܒܪܚ ܓܘ ܕܐܢܝ details. ܘܐܢܝ ܬܘܠܩܘܢܐ ܠܫܢܐ ܣܒܒ ܐܝܬܢ ܚܕ ܣܗܡܐ ܢܛܝܪܘܗ ܝܠܗ، ܐܢܝ ܙܐ ܡܨܝ ܡܕܥܪܝ ܠܗ. ܝܠܦܝ ܠܗ ܓܠܕܐ ܘܠܫܢܐ ܐܫܘܪܝܐ ܪܒܐ ܗܣܢܝܐ ܝܠܗ. ܦܐ ܐܚܢܢ ܐܗܐ ܐܝܬܠܢ ܬܫܥܝܬܢ، ܠܐ ܐܚܢܢ ܩܕ ܗܘܚ ܟܬܝܒܗ، ܟܠܗ ܕܘܢܝܐ ܘܟܠܗ universities ܘܟܠܗ college ܕܘܢܝܐ ܟܐ ܚܩܪܐ ܒܬܫܥܝܬܐ ܕܐܫܘܪ̈ܝܐ. ܩܡܘ ܠܐ ܚܩܪܝ؟ ܩܡܘ ܐܚܢܢ ܐܢܝ ܚܠܐ ܝܗܘܐ ܐܬܝܐ ܡܢ Mars؟ ܠܐ ܝܗܘܐ Martians، ܝܗܘܐ ܕܐܗܐ ܐܪܥܐ. ܒܢܝ ܠܗܘܢ ܡܪܕܘܬܐ ܘܡܘܬܒ ܠܗܘܢ ܡܕܝܢܝܘܬܐ ܩܕܡܝܬܐ ܘܟܐܦܐ ܩܕܡܝܐ ܩܐ ܒܪܢܫܘܬܐ. Europe ܒܢܝ ܠܗ Industrial Revolution ܥܠ ܥܠܡܐ ܕܐܬܘܪ̈ܝܐ ܩܕ ܝܗܘܐ ܦܝܫܐ ܬܘܪܓܡܐ ܘܢܦܠ ܠܗܘܢ ܒܐܝܕܐ ܕܣܦܢܝܝܐ ܝܘܪܘܦܢܝܐ ܓܘ ܟܘܪܕܘܒܐ ܘܓܘ ܐܢܕܠܘܣܝܐ. ܩܕ ܦܝܫܐ ܬܘܪܓܡܐ ܐܬܘܪ̈ܝܐ، ܬܘܪܓܡܐ ܝܗܘܐ. ܘܦܝܠܣܘܦܝܐ ܕܝܘܢܝܐ ܙܐ ܐܢܝ ܬܘܪܓܡܐ ܝܗܘܐ ܠܥܪܒܝ، ܝܥܢܝ ܪܒܐ ܡܢܕܝܢ̈ܐ ܕܐܬܘܪ̈ܝܐ ܙܐ ܡܢ ܥܠܡܐ ܦܪܝܫܐ ܢܦܠ ܠܗ ܓܘ ܐܝܕܬ̈ܐ ܕܝܘܪܘܦܢܝܐ. ܘܐܝܢ ܗܘܐ ܠܗ ܥܠܬܐ ܕܐܗܐ ܩܘܝܡܐ ܕܨܢܥܬ ܘܥܠܡܐ ܓܘ ܝܘܪܘܦ ܦܬܚ ܠܗ. ܐܫܘܪ̈ܝܐ ܕܝܢ ܠܐ ܝܢܐ ܥܒܝܕܐ ܡܕܝܢܝܘܬܐ ܐܚܟܝ ܩܐ ܐܬܘܪ̈ܝܐ ܕܓܢܢ. ܐܬܘܪ̈ܝܐ ܗܘܢܢ̈ܐ ܗܘܐ ܥܕܢܬܐ، ܪܒܐ ܗܣܢܝܐ ܠܐ ܝܗܘܐ ܠܟܐܦ̈ܐ ܘܩܝ̈ܐ ܒܘܫ ܠܗ. ܟܬܒܬ ܥܒܕܬ ܘܚܡܬ ܠܗ ܩܐ ܟܡܐ، ܘܡܠܟܐ ܓܢܒܪܐ ܐܬܐ ܩܐ ܐܫܘܪܒܢܝܦܠ، ܩܕ ܝܠܗ ܣܒܘܢܐ ܕܡܪܝ ܕܠܝ ܘܣܒܘܢܐ ܕܡܪܝ ܕܢܚܐ، ܝܥܢܝ ܣܒܘܢܐ ܕܣܒܘܢܐ ܕܣܒܘܢܐ ܝܠܗ. ܝܠܗ ܐܫܘܪܒܢܝܦܠ. ܓܡܥ ܠܗܘܢ ܐܢܝ ܟܠܗ، ܠܐ ܝܠܗ ܬܚܡܢܐ ܐܚܟܝ ܕܡܥ ܠܗܘܢ ܚܕܪ̈ܘܢܐ ܕܢܝܢܘܐ ܘܐܫܘܪ ܢܡܪܘܕ، ܠܐ، ܨܠܝܐ ܠܗ ܡܢ ܒܒܠ ܘܐܠܬܚ ܘܟܠܗ ܕܘܟܢ̈ܐ ܕܐܬܘܪ̈ܝܐ. ܒܒܠ ܡܕܝܢܬܐ ܝܠܗ. ܠܝܬ ܗܘܐ ܓܘܗ ܐܗܐ ܡܢܕܝ. ܐܕܝܐ ܓܘ ܕܐܗܐ ܥܕܢܐ ܐܚܪܝܐ ܒܬܪ ܕܥܒܝܪܐ ܝܘܢ ܢܘܟܪ̈ܝܐ ܓܘܢ، ܦܪܝܫܐ ܝܢܐ ܥܕܬ̈ܐ ܦܪ̈ܝܫܐ، ܐܚܪܢܐ ܒܚܙܝܐ ܝܘܚ ܥܘܕܠܐ، ܐܝܟ ܕܫܡܢ̈ܐ ܕܥܘܕܠܐ. ܦܪܝܫܐܝܬ ܐܢܝ ܕܝܢܐ ܓܘ ܥܕܬܐ ܟܠܕܝܬܐ ܕܐܢܝ ܕܝܢܐ ܩܠܝܒܐ ܙܒܕܘܕܐ ܒܬܪ ܩܘܪܕܝܘܬܐ ܘܥܪܒܝܘܬܐ ܘܐܚܪܢܐ ܘܪܗܘܡܝܘܬܐ ܘܦܪܢܣܝ، ܐܢܝ ܐܚܪܢܐ ܗܠ ܒܟܬܒܐ ܝܢܐ ܚܕܟܡܐ ܡܢܝܗܝ. ܗܘ ܕܫܡܢ̈ܐ ܩܕܡܝܐ ܝܠܗ ܐܫܘܪܝܐ، ܕܚܙܝܡܘܢ ܐܫܘܪܝܐ ܡܘܕܝ ܥܒܝܕܐ ܝܠܗ ܥܠܘܟܘܢ. ܐܚܬܘܢ ܕܘ ܬܝܒܐ ܓܘ ܢܝܢܘܐ، ܓܘ ܡܕܝܢܬܢ ܐܪܫܟܝܬܐ. ܘܕܝܘܟܘܢ ܝܠܗ ܙܐ ܡܕܝܢܬܐ ܐܪܫܟܝܬܐ ܕܝܘܟܘܢ ܝܠܗ، ܢܝܢܘܐ ܝܠܗ ܡܕܝܢܬܐ ܐܫܘܪܝܬܐ. ܐܚܬܘܢ ܐܫܘܪܝܐ ܝܬܘܢ، ܠܐ ܝܬܘܢ ܟܠܕܝܐ ܕܓܘܠܬܘܢ. ܐܚܢܢ ܐܬܘܪ̈ܝܐ ܠܐ ܐܡܪܚ ܠܗ ܒܬܢ ܚܝܝܬܘܢ، ܒܣ ܡܓܢܘܟܘܢ ܛܘܪܘ ܠܗ، ܚܡܝܡܘܢ ܠܗ، ܗܠ ܕܡܩܡܚ ܠܢ ܚܕ ܐܩܠܝܡܐ ܬܡܐ. ܥܒܕܚ ܠܗ ܦܪܕܝܣܐ ܕܕܘܢܝܐ. ܐܚܢܢ ܐܗܐ ܡܢܕܝ ܐܡܪܚ ܩܬܘܟܘܢ، ܐܝܢܐ ܐܚܬܘܢ ܠܐ. ܗܠ ܒܥܝܬܘܢ ܕܥܪܝܬܘܢ ܡܬܝܬܘܢ ܚܕ ܫܡܐ ܕܘܓܠܐ ܬܡܐ. ܩܡܘ؟ ܐܝܬܢ ܓܘܢ ܐܬܘܪ̈ܝܐ، ܓܘܗ ܐܝܬܢ ܥܕܬܐ ܘܥܒܪܝܬܐ ܘܐܝܒܪܝ ܚܠܩܝ. ܐܝܟ ܐܝܢܫܬܝܢ ܐܡܪ ܠܗ، ܐܢܐ ܐܝ معادلة ܡܬܝܡܬܝܩܝ، ܕܐܚܬܘܟܘܢ ܐܚܪܢܐ ܠܐ ܝܬܘܢ ܒܝܕܥܝܐ، ܐܢܐ ܒܝܕܥܝܐ ܝܬܘܢ ܐܢܐ ܩܐ ܕܐܝ 100 ܓܡܝܢ، ܝܥܢܝ 100 ܫܩܠ. ܝܥܢܝ ܒܚܦܨ ܠܗ ܐܡܪܗ ܠܗ ܩܕ ܐܘܢ ܝܠܗ professional، ܪܫܝܐ ܝܠܗ، ܟܡܝܠ ܝܠܗ ܓܘ ܡܬܝܡܬܝܩܝ، ܓܘ arithmetic، ܓܘ ܡܢܕܝܢ̈ܐ. ܐܝܓܗ ܐܝܬܢ ܓܘ ܟܠ ܚܕ ܥܡܐ ܓܘܗ ܥܕܬܐ ܐܝܬ. ܘܐܢܝ ܕܝܕܥܝ ܠܗ ܘܗܘܝ ܠܗܘܢ ܨܒܝܢܐ ܕܟܝܐ ܘܠܒܐ ܕܟܝܐ، ܠܐ ܬܚܡܢ ܐܗܐ ܕܐ ܥܕܬܐ ܝܠܗ، ܕܗܘ ܥܕܬܐ ܝܠܗ، ܕܗܘ ܥܕܬܐ ܝܠܗ، ܗܘ ܒܬܚܡܢ ܐܝ ܐܪܥܐ ܦܝܫܐ ܫܩܝܠܬܐ. ܒܘܫ ܨܦܝܝ ܝܠܗ ܡܢ ܐܟܠ ܠܗ ܩܘܪܕܝܐ، ܐܟܠ ܠܗ ܚܕ ܥܕܬܐ ܣܘܪܝܢܝܬܐ، ܐܟܠ ܠܗ ܚܕ ܥܕܬܐ ܟܠܕܝܬܐ، ܘܥܕܬܐ ܐܬܘܪܝܬܐ ܕܝܢ. ܐܚܢܢ ܥܕܬܢ ܝܢܐ ܐܫܘܪܝܐ ܝܘܚ. ܫܡܐ ܐܫܘܪ ܝܠܗ، ܬܫܥܝܬܐ ܐܫܘܪ ܝܠܗ، ܩܘܡܘ ܚܟܘܡܘ ܠܓܢܘܟܘܢ، ܘܒܥܒܕܚ ܠܗ ܦܪܕܝܣܐ، ܩܡܘܕܝ ܠܐ؟ ܘܦܝܫܚ ܡܝܩܪ̈ܐ ܒܬ ܐܚܪܢܐ، ܐܝܓܗ ܕܐܚܢܢ ܫܡܢ ܚܕ ܝܠܗ. ܣܒܒ ܐܚܢܢ ܐܝܓܗ ܕܐܙܠܚ ܙܐ ܓܘ ܥܠܘܠܢ̈ܐ، ܐܝܓܗ ܕܗܡܙܡܚ ܠܫܢܐ ܥܪܒܝܐ ܐܡܪܝ، ܡܘܕܝ ܠܫܢܐ ܗܡܙܘܡܐ ܝܬܘܢ؟ ܚܫܒܝ ܟܘܪܕܝ ܝܠܗ، ܒܝܬܝ، ܩܘܪܕܝܐ ܣܢܝ ܠܗܘܢ. ܒܬܢܝ ܠܐ، ܐܫܘܪܝ ܝܠܗ، ܝܚܕܝ ܒܬܢܝ ܒܫܝܢܐ. ܒܣܡܐ ܓܢܘܟܘܢ. ܠܫܢܘܟ ܝܕܥܝ ܠܘܟ ܩܕ ܐܢܬ ܡܘܕܝ ܝܘܬ. ܐܝܬ ܐܚܢܢ ܚܕ ܒܨܘܪܘܬܐ ܠܝܬ ܠܢ ܓܘ ܕܐܗܐ ܕܫܬܐ ܕܢܝܢܘܐ. ܓܘܢܚ̈ܐ ܒܐܬܝܐ ܝܢܐ ܒܪܫ ܥܡܐ ܐܫܘܪܝܐ. ܐܢܝ ܙܗܝܪ̈ܐ ܐܬܘܪ̈ܝܐ ܕܘܢܐ ܟܠܝܐ ܡܩܒܘܚܐ. ܐܝܟ ܕܝܢ ܥܡܐ ܐܫܘܪܝܐ ܕܘܢܐ ܒܛܪܝܐ ܘܚܕܟܡܐ ܓܢܬ̈ܐ ܠܒܘܠܗ، ܚܕܟܡܐ ܡܚܝܢܐ ܕܙܘܪܢܐ ܘܕܘܠܐ. ܡܚܢܝܬܐ ܐܢܐ ܠܐ ܝܘܢ ܒܐܡܪܐ ܐܢܐ musicians ܡܚܝܢܐ ܕܙܘܪܢܐ ܘܕܘܠܐ، ܝܐ ܙܘܪܢܟܝ ܘܕܘܠܟܝ ܕܘܙ، ܐܢܐ ܡܥܢܝܐ ܝܠܗ ܐܢ ܦܘܠܝܛܝܩܝ̈ܐ ܕܟܡܐ ܕܡܝ ܚܕ ܙܘܪܢܟܝ ܝܠܗ ܚܕ ܕܘܠܟܝ. ܚܓܢ ܘܐܝܟ ܡܝܩܪܐ ܐܕܡ ܓܢܐ، ܡܝܩܪܐ ܥܒܕ ܐܠܐܚܕ ܐܦܪܡ ܘܐܚܪ̈ܢܐ ܘܐܚܪ̈ܢܐ. ܐܢܝ ܩܕ ܥܒܝܪܢܐ ܓܘ ܕܐܗܐ ܠܘܚܫܐ ܠܥܡܐ ܐܫܘܪܝܐ. ܠܒܘܠܢ ܥܡܐ ܐܬܘܪܝܐ ܐܡܪܐ ܠܐ ܬܚܡܢܘܢ ܗܡܢܘܢ ܒܝܢ، ܥܝܢܘܟܘܢ ܨܘܪܘ ܠܗܘܢ، ܠܒܘܠ ܘܠܒܘܠ ܘܠܒܘܠ ܘܕܪܝ ܓܘ ܚܕ ܕܪܐ ܒܚܛܝܪܐ ܩܕ ܨܠܝ ܓܘ ܚܕ ܫܚܪܐ ܕܢܘܝܪܐ. ܐܝܢܐ ܐܫܘܪܝܐ ܙܗܝܪܐ ܕܘܠܗ ܡܩܒܘܚܐ ܐܡܪܐ، ܠܐ، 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 ܠܐ ܫܘܪܝܬܘܢ، ܠܐ ܢܕܝܬܘܢ، ܠܐ ܢܕܝܬܘܢ، ܠܐ ܫܘܪܝܬܘܢ، ܒܨܠܝܬܘܢ ܓܘ ܢܘܪܐ. ܐܗܐ ܐܝܬܢ ܩܐ ܥܡܐ ܐܫܘܪܝܐ. ܝܐ ܚܕ ܓܗܐ ܒܢܝ̈ ܐܘܡܬܝ ܓܘ ܫܩܠܬܐ ܕܗܩܘܝܬ̈ܐ ܠܐ ܝܠܗ ܟܬܘܢ. ܐܝܢܐ ܡܨܝܢ ܥܒܕܝܬܘܢ ܠܗ ܟܬܘܢ، ܐܢ ܗܕܟܐ ܬܚܡܢܝܬܘܢ ܒܚܠܛܐ ܘܕܘܓܠܐ. ܐܢ ܒܫܪܪܐ ܬܚܡܢܝܬܘܢ ܗܣܢܝܐ ܝܠܗ. ܩܐ ܛܘܦܣܐ ܚܕ jumbo jet، طيارة، ܛܝܣܬܐ، aeroplane. ܚܕ ܡܢܗ ܒܐܬܝܐ ܝܠܗ، 400 passengers ܡܣܘܩܐ ܝܠܗ، ܡܬܘܝܐ ܠܗ ܬܡܐ. ܐܡܪ ܠܗ ܐܢܐ ܝܘܢ pilot. ܒܣ ܐܚܪ ܒܐܬܝܐ ܚܕ موتور ܠܐ ܡܨܐ ܬܦܝ ܠܗ. ܒܣ ܛܠܥܐ ܝܠܗ ܒܠܝܡܐ ܝܠܗ ܠܓܘܠܦܐ، ܠܐ ܝܢܐ ܨܦܝܝ، ܒܠܝܡܐ ܝܠܗ ܩܕ ܠܐ ܝܠܗ ܗܘܝܬܐ maintenance ܐܝܐ طيارة ܘܐܝܐ طيارة ܠܐ ܦܠܚܐ. ܣܒܒ ܗܘ ܠܐ ܝܠܗ pilot، ܕܓܠܐ ܝܠܗ. ܒܣ ܠܐ ܝܠܗ ܚܙܝܐ طيارة. ܠܐ ܝܕܥ avionics ܡܘ ܝܢܐ، ܠܐ ܝܕܥ throttle ܡܘ ܝܠܗ، ܠܐ ܝܕܥ ignition ܡܢ ܝܠܗ، ܠܐ ܝܕܥ ܕܐܟܝ ܐܢܐ airlines ܟܐ ܦܠܚܝ، ܠܐ ܝܕܥ ܕܐܟܝ drag ܘ lift ܡܘ ܝܠܗ، ܠܐ ܝܕܥ speed ܡܘ ܝܠܗ، ܠܐ ܝܕܥ ܐܝܐ navigation ܕܐܟܝ ܝܠܗ، meteorology. ܠܐ ܝܕܥ، ܠܐ ܝܠܗ ܓܘ ܕܐܗܐ ܫܘܠܐ، ܓܘ ܕܐܗܐ power، ܠܐ ܝܠܗ pilot. ܐܝܢܐ ܒܕܓܠ ܝܠܗ pilot، ܒܥܝ ܡܦܪܚ ܠܗ ܗܘ، ܣܒܒ ܗܘ ܒܥܝ ܗܟܡ. ܠܐ ܦܪܚܐ، طيارة ܬܝܬܐ ܝܠܗ ܬܡܐ. ܬܐ ܐܬܐ ܚܕ ܐܚܪܢܐ ܬܢܐ، ܠܐ، ܐܢܐ ܡܦܪܚܢ ܠܗ، ܐܘܦ ܒܝܣܩ ܬܡܐ. ܘܐܢܫ̈ܐ ܝܬܝܒ̈ܐ ܓܒ ܟܘܦܐ ܓܘ ܕܐܝܐ طيارة، ܩܕ ܡܛܝ ܠܡܝܢܐ ܕܦܘܪܩܢܐ، ܠܐ ܡܩܨܕ ܕܝܢܐ ܒܪܫܐ ܥܠܘܗ. ܗܘ ܙܐ ܠܐ ܡܨܐ ܡܦܪܚ ܠܗ، ܡܣܒܒ ܗܘ ܠܐ ܝܠܗ ܐܢܫܐ، ܠܐ ܝܠܗ pilot، ܠܐ ܝܠܗ navigator، ܠܐ ܝܠܗ طيار، ܠܐ ܝܠܗ ܡܠܚܐ. ܚܕ ܓܡܝ ܓܘܪܬܐ ܗܘܝܐ ܚܕ، ܠܐ ܝܠܗ ܗܘ. ܐܝܢܐ pilot ܕܘܠܗ ܟܪܟܘܪܐ ܡܢ ܝܪܚ ܩܐ ܡܪܐ ܒܒܐ ܐܚܬܘܟܘܢ ܠܐ ܝܬܘܢ، ܐܢܐ ܝܘܢ pilot، ܫܒܘܩܘ ܠܝ. ܗܘ ܐܡܪܐ ܠܐ، ܐܢܬ ܚܘܫ، ܐܢܬ ܡܢܝ ܝܘܬ؟ ܐܢܬ ܠܐ ܡܨܬ ܡܩܡܬ ܠܗ. ܚܪܬܐ، ܚܪܬܐ مجبور ܝܢܐ. ܓܪܓ ܥܠܡܐ ܓܘ طيارة ܩܐܡ ܬܢܐ ܒܒܐ ܡܘ ܒܬ ܗܘܝܐ، ܡܝ ܡܦܪܚ ܠܗ؟ ܟܐ ܝܠܗ pilot. ܓܗܐ ܐܙܠܝ ܡܝܬܝ ܠܗ pilot ܡܦܪܚ ܠܗ ܐܝܐ طيارة. ܩܐ ܟܠ ܨܦܝܝ ܝܠܗ. ܓܘ ܫܩܠܬܐ ܕܗܩܘܝܬ̈ܐ ܙܐ ܗܕܟܐ ܝܢܐ، ܐܢܝ ܕܡܨܝ ܓܪܓ ܗܘܝ spearhead ܘܥܡܐ ܒܬܪܗ، ܩܕ ܡܨܚ ܡܛܚ ܠܦܘܪܩܢܢ. ܩܡܘ ܐܢܝ ܓܝܦܝ ܒܚܫܒܬܘܢ ܒܟܠܐ ܓܘ ܐܘܪܚܢ؟ ܩܡܘ ܒܪܙܢܝ ܒܟܠܐ ܓܘ ܐܘܪܚܢ؟ ܩܡܘ ܛܠܒܢܝ ܒܟܠܐ ܓܘ ܐܘܪܚܢ؟ ܩܡܘ ܐܢܝ ܓܝܦܝ، ܩܡܘ السيستاني، ܩܡܘ الحكيم، ܩܡܘ جعفري، ܩܡܘ علاوي، ܘܐܚܪ̈ܢܐ ܘܐܚܪ̈ܢܐ ܘܫܪܟܐ ܕܦܘܠܝܛܝܩܝ̈ܐ ܕܝܢܐ ܓܘ ܥܝܪܩ ܘܐܘܡܬܢܝ̈ܐ ܥܪܒܝ̈ܐ ܘܩܘܪܕܝ̈ܐ ܘܬܘܪܟܡܢܝ̈ܐ ܠܐ ܟܠܝ. ܐܚܢܢ ܟܠܝܚ ܕܪܩܘܒܠ ܨܒܘܬܢ ܡܢ ܣܒܒ ܐܚܢܢ ܠܐ ܥܒܝܕܐ ܩܛܥܬܐ. ܐܚܢܢ ܩܛܥܬܢ ܗܝ ܒܘܫ ܫܦܝܪܬܐ ܐܗܐ ܗܕܟܐ ܓܪܓ ܗܘܝܐ. ܡܝܩܪܐ ܝܘܢܕܡ ܟܢܐ، ܡܝܩܪܐ ܐܓܐܓܢ، ܓܪܓ ܩܕܡܝܬܐ ܛܥܢܚ ܗܘܐ ܡܢܬܐ ܡܢ ܕܐܢܝ ܕܝܢܐ ܢܛܝܪܐ ܠܕܫܬܐ ܕܢܝܢܘܐ. ܐܝ ܚܕ. ܐܦܢ ܕܝܢܐ ܕܝܗ ܩܠܝܒܐ ܠܥܕܬܐ ܩܬܘܠܝܩܝܬܐ. ܐܢܐ ܝܢܐ ܐܬܘܪ̈ܝܐ ܒܩܪܝܐ ܝܢܐ ܓܢܝܗܝ ܐܕܝܘܡ ܟܠܕܢܝ̈ܐ. ܐܚܢܢ ܬܢܚ thank you. ܒܣܡܐ ܓܢܘܟܘܢ. ܚܡܝܬܘܢ ܠܕܫܬܐ ܕܢܝܢܘܐ. ܘܠܐ ܫܒܩܝܬܘܢ ܢܘܟܪ̈ܝܐ ܥܒܪܝ ܒܝܠܘܟܘܢ. ܡܢ ܣܒܒ ܐܝܢ ܝܠܗ the last frontier. ܗܟܪܝ ܚܫܬܐ ܝܠܗ، ܐܘܪܡܝܐ ܚܫܬܐ ܝܠܗ، ܓܙܝܪܐ ܚܘܕܒܪܢܘܬܐ ܕܐܚܪܢܐ ܝܠܗ. ܘܦܠܓܐ ܬܘܪܟܝܐ ܕܝܢ ܝܗܘܐ، ܘܚܘܙܐܝ ܚܫܬܐ ܝܠܗ ܩܐ ܐܝܪܢ، ܘܐܘܪܡܝ ܚܫܬܐ ܝܠܗ، ܘܪܒܐ ܕܘܟܢ̈ܐ ܐܚܪ̈ܢܐ ܚܝܫܐ ܝܢܐ. ܗܝ ܕܘܟܬܐ ܕܐܕܝܘܡ ܐܝܬ ܠܗ chance ܩܕ ܐܬܐ ܠܗܘܢ ܐܡܪܝܟܝ̈ܐ ܡܘܬܒ ܠܗܘܢ ܚܕ ܢܡܘܣܐ ܦܕܪܠܝܐ، ܠܐܟܐ ܝܠܗ ܡܛܘܡܐ ܫܦܝܪ. ܠܐܟܐ ܝܠܗ ܒܬܢܚ ܝܐ ܫܡܐ ܕܐܠܗܐ، ܝܐ ܫܡܐ ܕܡܪܢ ܝܫܘܥ ܡܫܝܚܐ، ܝܐ ܫܡܐ ܕܐܠܗܐ ܡܪܕܘܟ، ܩܕ ܝܠܗ ܗܠ ܗܘ ܡܪܢ ܝܫܘܥ ܡܫܝܚܐ، ܘܡܪܕܘܟ ܝܠܗ ܐܫܘܪ، ܐܠܗܐ ܐܫܘܪ ܝܥܢܝ ܫܘܪܝܐ ܘܚܘܬܡܐ، ܡܫܝܚܐ ܐܡܪܐ ܐܢܐ ܝܘܢ ܫܘܪܝܐ ܘܚܘܬܡܐ، the Alpha and the Omega. ܘܫܪܚ ܠܗ. ܠܐ ܚܝܢܬܘܬܐ ܠܘܝܕܠܐ. ܐܢ ܩܐ ܛܘܦܣܐ ܓܘ ܥܝܪܩ ܝܠܗ، ܐܢ ܛܘܛܢܘܬܐ ܕܡܪܕܐ ܠܝ ܒܝܕܥܝܐ ܝܠܗ ܩܕ ܡܨܐ ܚܕ ܡܢܕܝ ܥܒܕ، ܥܒܕ ܠܗ ܒܫܡܐ ܐܫܘܪܝܐ. ܫܩܠ ܠܗ ܘܡܬܒܬ ܠܗ ܓܘ ܩܢܘܢ ܕܥܝܪܩ. ܘܐܡܪ ܩܐ ܟܠ ܗܕܡ̈ܐ ܡܚܠܝܬܐ ܐܚܢܢ ܒܥܕܬܐ ܝܘܚ. ܘܐܚܢܢ ܗܝ ܟܠܕܘ ܕܗܡܙܘܡܬܐ ܒܙܘ ܝܠܗ ܓܘ ܐܘܪ ܟܠܕܘ ܝܗܘܐ ܓܘ ܒܒܠ، ܐܟܐ ܝܠܗ ܢܝܢܘܐ، ܐܟܐ ܝܠܗ ܐܫܘܪ. ܐܢܐ ܠܐ ܡܨܢ ܐܝܟ ܚܕ ܐܢܐ ܦܛܪܝܪܟܐ ܝܐ ܐܝܟ ܚܕ ܐܢܐ ܡܝܛܪܦܘܠܝܛܐ ܝܐ ܐܝܟ ܚܕ ܐܢܐ ܟܪܕܝܢܠ ܩܝܡܢ ܕܪܩܘܒܠ ܬܫܥܝܬܐ ܘܕܪܩܘܒܠ ܫܪܪܐ. ܗܘܢ ܓܪܓ ܠܐ ܦܠܚ. ܐܢ ܐܚܪܢܐ ܝܢܐ ܟܝܣܝܗܝ ܚܕ ܟܡܪܢܬܐ ܝܢܐ ܦܘܚܐ ܕܟܝܣܝܗܝ ܦܠܘܛܐ، ܗܘ ܠܐ ܓܪܓ ܫܒܩ. ܓܪܓ ܬܢܐ ܗܝ، ܡܝܩܪܘܢ ܓܢܘܟܘܢ، ܟܠܘܟܘܢ ܝܬܘܢ ܢܘܓ̈ܐ ܕܐܫܘܪ ܒܢܝܦܠ. ܢܘܓ̈ܐ ܕܐܫܘܪ ܒܢܝܦܠ. ܘܢܙܪ ܦܠ ܝܠܗ ܘܢܝܢܘܣ ܝܠܗ ܐܢ ܚܘܫܚ ܠܗܘܢ ܐܘܦ ܙܐ ܡܠܟ̈ܐ tent، ܕܐܢܝ ܟܕܪ̈ܐ، 137 ܡܠܟ̈ܐ ܒܢܝ̈ ܐܘܡܬܝ. ܗܠܐ ܬܪܝ ܡܢ ܬܠܝܩܐ ܝܢܐ ܐܢܝ ܫܡܢ̈ܐ، ܐܢܝ ܟܬܒ̈ܐ ܬܘܪܟܝܐ، ܬܘܪܟܝܐ. ܫܡܢ̈ܐ ܠܝܬ ܒܥܒܕܐ ܐܢܝ ܟܬܒ، ܐܢ ܥܒܪܝܬܘܢ ܓܘ Google، ܕܘܟܢ̈ܐ ܐܚܪ̈ܢܐ، ܓܘ Wikipedia، ܡܬܝܬܘܢ ܩܐ ܛܘܦܣܐ ܗܟܪܝ ܬܘܪܟܝ ܘܐܙܠܝܬܘܢ ܚܪܬܐ ܪܒܐ ܥܒܕܝܬܘܢ search ܒܬ ܡܫܟܚܝܬܘܢ ܠܢ ܡܠܟܐ ܕܐܢܐ tenth ܡܐ ܝܗܘܐ ܫܡܗ. ܩܡ ܐܫܘܪ ܒܘܙܘܪ ܩܕܡܝܐ ܘܩܡ ܐܫܘܪ ܒܘܙܘܪ ܬܪܝܢܐ ܘܩܡ system ܐܟܕܝܐ ܐܫܘܪܝܐ ܐܝܬ ܗܘܐ. ܩܡܘ ܒܠܝܓܐ ܝܬܘܢ ܒܕܐܢܐ 72 ܫܢ̈ܐ ܩܕ ܐܬܝܐ ܗܘܐ ܢܒܘܟܕܢܨܪ ܘܢܒܘܦܠܨܪ ܘܐܬܐ ܠܗ ܢܒܘܢܝܕܣ، ܐܢܐ ܢܒܘܢܝܕܣ ܠܡܪܢ ܐܬܘܪܝܐ. ܦܐ ܐܫܘܪܝܐ ܠܐ ܝܠܗ ܟܠܝܐ ܕܪܩܘܒܠ ܐܗܐ ܕܒܩܪܝܐ ܠܗ ܓܢܗ ܟܠܕܢܝܐ، ܐܗܐ ܕܝܠܗ ܒܩܪܝܐ ܓܢܗ ܥܕܬܐ ܟܠܕܝܬܐ. ܣܒܒ ܐܬܘܪܝܐ ܒܝܕܥܝܐ ܝܠܗ ܗܘ ܐܬܘܪܝܐ ܐܚܘܢ ܕܓܢܗ. ܐܝܢܐ ܐܢܝ ܩܡܘ ܐܗܐ ܣܢܝܬܐ ܐܝܬ ܠܗܘܢ؟ ܩܡܘ ܐܚܢܢ ܥܒܝܕܐ ܚܝܠܐ ܥܠܘܟܘܢ ܠܫܢܘܟܘܢ ܡܢܫܝܬܘܢ ܠܗ، ܥܕܬܘܟܘܢ ܡܢܫܝܬܘܢ ܠܗ؟ ܥܠ ܕܐܗܐ ܟܠܗ ܐܚܢܢ ܐܡܪܚ ܒܣܡܐ ܓܢܘܟܘܢ ܕܝܬܘܢ ܢܛܝܪܐ ܠܗ ܕܫܬܐ ܕܢܝܢܘܐ. ܐܗܐ ܝܠܗ ܚܕ ܡܢܕܝ ܩܕ ܐܚܬܘܟܘܢ ܫܡܘܟܘܢ ܓܪܓ ܥܒܪ ܓܘ ܬܫܥܝܬܐ ܓܘ ܕܥܬܝܕ. ܐܝܢܐ ܗܠ ܡܢܕܪܫ ܬܚܘܬ ܚܕ ܫܡܐ، ܫܡܐ ܐܫܘܪܝܐ. ܓܪܓ ܐܚܬܘܟܘܢ ܗܠ ܥܒܕܝܬܘܢ race ܡܘܝܕܠܐ، ܥܒܕܝܬܘܢ سباق. ܡܪܕܐ ܠܝ ܩܕܡܝܬܐ ܥܒܪ ܓܘ ܫܘܠܛܢܐ، ܓܘ ܢܚܝܪܐ ܕܫܘܠܛܢܐ ܕܥܝܪܩ ܘܓܘ ܢܬܝܬܐ ܘܓܘ ܥܝܢܐ ܐܡܪ ܐܬܘܪ، ܐܬܘܪ، ܐܬܘܪ ܓܘ ܓܪܒܝܐ. ܝܠܗ ܐܫܘܪ، ܒܥܝܢ ܠܝ ܐܩܠܝܡܐ ܐܫܘܪܝܐ، ܠܐ ܬܚܘܬ ܩܘܪܕܝܐ ܘܠܐ ܬܚܘܬ ܥܪܒܝܐ، ܐܝܢܐ ܒܥܝܢ ܠܗܘܢ ܬܪܘܢܬܝ. ܩܡ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܚܢܢܝܐ ܕܝܢܚܐ ܦܨܐ. ܐܘܢ ܙܐ ܒܬܢܐ ܗܐ ܚܝܬ، ܐܫܘܪ ܝܠܗ. ܡܪܝ ܥܝܘܙ. ܐܘܢ ܟܡܐ ܓܗ̈ܐ ܓܘ ܗܡܙܡܝܬ̈ܐ ܘܣܚܒܪܝܬ̈ܐ ܠܥܝܪܩ ܕܗܘܐ ܠܗ ܒܕܥܒܪ ܐܡܪܐ ܝܠܗ ܕܝܘܚ ܟܠܢ ܐܚܢܢ ܟܠܕܢܝ̈ܐ ܘܣܘܪܝܢܝ̈ܐ ܘܢܘܨܪܢܝ̈ܐ ܝܘܚ آشوريين. ܐܗܐ ܡܪܝ ܥܝܘܙ ܕܥܕܬܐ ܣܘܪܝܢܝܬܐ ܐܪܬܘܕܘܟܣܝܬܐ، ܘܡܪܝ ܝܘܢܢ ܕܥܕܬܐ ܟܬܘܠܝܩܝܬܐ ܣܘܪܝܢܝܬܐ. ܟܠܗ ܝܕܥܝ ܠܗ ܓܢܗ ܡܢ heritage، ܡܢ أصل ܐܫܘܪܝܐ، ܒܝܬܐ ܐܫܘܪܝܐ. ܘܬܫܥܝܬܐ ܘܝܕܥܬܢܐ ܕܠܫܢܐ ܘܟܠܗ ܝܠܗ ܐܫܘܪ. ܬܝܡܘܢ ܦܪܩܚ ܠܗ. ܬܝܡܘܢ ܐܗܐ ܟܝܟܐ ܡܪܢܐ ܓܪܫܚ ܠܗ. ܠܐ ܡܚܠܛܘܢ ܐܕܝܐ ܩܐ ܢܓܝܦܝ ܡܣܟܢܐ. ܐܝܕܢ ܕܐܚܢܢ ܠܐ ܡܨܚ ܟܬܒܚ ܕܪܩܘܒܠܘܟܘܢ، ܐܚܢܢ ܒܥܝܚ ܠܒܘܟܘܢ ܙܒܢܚ ܠܗ ܩܕ ܐܚܬܘܢ ܒܫܡܐ ܐܫܘܪ ܓܘ ܐܩܠܝܡܐ ܓܘ ܕܫܬܐ ܕܢܝܢܘܐ، ܗܪ ܒܫܡܐ ܕܐܣܝܪܝܢ. ܩܕ ܠܐ ܬܢܝ ܢܓܝܦܝ ܚܙܝܡܘܢ ܐܢܐ. ܐܢܐ ܕܘܢܐ ܒܘܫ ܚܪܒܐ ܡܢ ܩܘܪܕܝܐ. ܬܡܐ ܐܫܘܪ ܝܠܗ ܘܝܕܥ ܓܘ ܢܝܢܘܐ، ܗܠ ܓܢܗ ܝܠܗ ܒܢܘܢ̈ܐ ܕܐܫܘܪ، ܐܘܐ ܢܓܝܦܝ. ܠܐ ܝܕܥ ܠܗ ܬܫܥܝܬܐ ܕܗܝ ܕܘܟܐ. ܝܠܗ ܐܣܝܪܝܐ. ܡܘ ܬܢܝ ܩܐ ܛܘܦܣܐ ܐܢܝ ܕܐܬܝ ܐܡܪܝ ܩܬܘ كلدانية وأمة الكلدانية، قومية الكلدانية. ܗܝ ܓܘ ܦܬܐ ܠܐ ܡܚܝ ܠܗ، ܒܬܢܝ ܗܝ ܬܝܡܘܢ ܗܝܪܢܘܟܘܢ، ܝܥܢܝ ܢܝܚܐ ܢܝܚܐ ܒܓܪܐ ܩܢܝ ܠܗܘܢ. ܓܘ شمال ܝܠܗ ܐܫܘܪ، ܝܥܢܝ ܫܡܗ ܢܝܢܘܐ ܡܬܝܬܘܢ ܠܗ، ܫܡܗ ܡܬܝܬܘܢ ܠܗ ܐܫܘܪ، ܐܩܠܝܡ ܐܫܘܪ ܝܠܗ. ܠܐ ܒܥܝܚ ܐܚܢܢ ܚܕ ܕܘܟܐ ܓܪܒܐ ܓܘܪܬܐ، ܐܝܢ ܕܐܝܬܢ ܬܡܐ ܐܢܝ ܡܠܝܢܬܐ ܝܠܗ ܩܐ ܐܘܡܬܐ ܐܬܘܪܝܬܐ، ܟܠ 3 ܡܠܝܘܢ ܓܘ ܕܘܢܝܐ ܝܘܚ. 2 ܡܠܝܘܢ ܗܘܝ ܬܡܐ، ܒܬ ܥܒܕܚ ܠܗ ܒܘܫ ܨܦܝܝ ܡܢ ܣܝܢܓܐܦܘܪ، ܒܬ ܥܒܕܚ ܠܗ ܒܘܫ ܨܦܝܝ ܡܢ ܠܝܟܢܫܬܝܢ، ܒܬ ܥܒܕܚ ܠܗ ܒܘܫ ܨܦܝܝ ܡܢ ܡܘܢܟܘ، ܘܐܠܦܐ ܓܗ̈ܐ ܒܘܫ ܨܦܝܝ ܡܢ ܠܘܟܣܡܒܘܪܓ. ܩܘܠܐ ܩܐ ܕܝܘܟܘܢ. ܗܡ ܐܫܘܪܝܐ ܟܠܢ ܓܪܓ ܚܝܕܚ ܠܕܐܗܐ ܡܢܕܝ. ܐܝܟ ܕܝܢ ܒܐܡܪܐ، ܓܪܓ ܗܠ ܚܡܫܐ ܝܘܡܢ̈ܐ ܩܕܡ ܥܕܢܐ ܩܕ ܩܕܝܫܘܬ ܦܛܪܝܪܟܐ ܡܪܝ ܚܢܢܝܐ ܕܢܚܐ ܓܘܒ ܩܕ ܐܫܘܪ ܡܩܝܡ، ܡܪܝ ܕܠܝ ܩܕ ܡܚܙܐ ܠܗ ܓܢܗ ܩܐ ܐܘܡܬܐ ܐܬܘܪܝܬܐ، ܗܘ ܓܪܓ ܐܙܠ ܢܦܠ ܩܕܡܝܬܐ. ܟܠܝ، ܟܠܝ، ܟܠܝ ܩܐ ܡܪܝ ܕܢܚܐ، ܠܐ. ܐܢܐ ܐܕܝܐ ܫܘܠܐ ܒܥܒܕܢ، ܐܢܐ ܕܘܢ ܓܘ ܒܓܕܕ. ܗܡ ܒܐܙܠܢ ܓܘ ܐܪܒܝܠ ܛܠܒܢ ܡܢ ܩܘܪܕܝܐ، ܗܡ ܒܐܙܠܢ ܟܣ ܢܓܝܦܝ ܒܛܠܒܢ، ܗܡ ܟܣ ܡܠܟܝ، ܗܡ ܟܣ ܣܝܣܬܢܝ، ܗܡ ܟܠ ܥܕܢܐ ܕܒܫܡܐ ܕܐܫܘܪ. ܐܕܝܐ ܒܥܝܚ ܐܩܠܝܡ ܐܫܘܪ. ܘܚܕ ܝܘܡܐ ܙܐ ܐܢ ܙܝܕ ܠܢ ܪܒܐ ܓܘ ܐܠܬܚ ܡܢ ܒܓܕܕ ܩܡ ܗܘܝ ܠܢ ܪܒܐ ܐܢܫ̈ܐ، ܒܛܠܒܚ ܚܕ ܐܩܠܝܡ ܙܐ ܙܥܘܪܐ، ܩܘܪܒܐ ܒܝܬ ܢܓܦ ܘܟܪܒܠܐ ܘܚܠܐ، ܬܡܐ ܒܒܠ، ܒܛܠܒܚ ܐܩܠܝܡ ܒܒܠ. ܩܡܘ ܠܐ؟ ܚܘܠܚ ܦܠܘܝ ܠܥܝܪܩ، ܚܘܠܚ ܐܚܢܢ ܠܝܬ ܠܢ ܕܫܡܢܝܘܬܐ ܡܢ ܥܪܒܐ. ܥܪܒܐ ܩܛܝ ܠܢ ܝܠܗ ܚܕ ܝܘܡܐ ܛܠܒܝ ܦܚܠܬܐ، ܒܛܥܢܚ ܠܗ ܡܢܬܐ. ܐܝܬܢ ܩܐ ܟܠܗ. ܐܝܢܐ ܐܬܘܪܝܐ ܒܬ ܕܐܪ ܒܩܪܩܦܬܐ، ܐܬܘܪܝܐ ܕܐܟܝ ܕܝܠܗ ܡܘܬܒܐ ܡܪܕܘܬܐ ܒܬ ܡܬܒ ܠܗ ܡܢܕܪܫ ܡܪܕܘܬܐ، ܥܝܪܩ ܒܬ ܫܪܝܐ ܓܘ ܚܕ ܦܐܘܐ ܐܚܪܢܐ. ܐܚܢܢ ܠܐ ܝܘܚ ܐܝܟ ܝܗܘܕܝ̈ܐ ܐܙܠܚ ܒܦܠܫܐ ܝܬܒܚ ܬܡܐ ܘܥܒܕܚ ܦܬܢܐ ܬܡܐ، ܐܗܐ ܡܢܕܝ ܠܐ ܒܥܝܚ ܥܒܕܚ ܠܗ. ܐܚܢܢ ܠܐ ܒܥܝܚ ܦܠܫܚ ܫܢ̈ܐ ܫܢ̈ܐ من الأمة العربية، ܡܢ ܐܘܡܬܐ ܥܪܒܝܬܐ، ܝܐ ܡܢ ܩܘܪܕܝܬܐ، ܝܐ ܡܢ ܬܘܪܟܝܬܐ. ܐܚܢܢ ܠܐ ܒܥܝܚ ܐܗܐ ܡܢܕܝ. ܐܚܢܢ ܒܕܗܘ ܦܨܠܐ ܠܐ ܒܥܝܚ ܝܬܒܚ. ܒܥܝܚ ܐܢܝ ܠܒܝ ܙܒܢܚ ܠܗ، ܘܝܕܥܝ ܐܢܐ ܝܘܢ ܡܪܐ ܕܒܝܬܐ، ܘܐܢܝ ܒܫܝܢܐ ܝܢܐ ܓܘ ܐܪܥܬܢ، ܘܐܚܢܢ ܠܐ ܩܕܝܐ، ܘܕܘܢܐ ܟܠܢ province ܕܥܝܪܩ ܒܐܝܕܐ ܝܢܐ، ܚܘܟܡܐ ܒܐܝܕܐ ܝܠܗ، ܙܘܙ̈ܐ ܒܐܝܕܐ ܝܠܗ، ܕܘܠܬܐ ܒܐܝܕܐ ܝܠܗ، ܒܠܝܪܕܐ ܕܘܠܪ̈ܐ ܒܐܝܕܐ ܝܢܐ. ܐܚܢܢ ܡܘ ܡܛܝ ܠܗ ܐܠܢ؟ ܗܠܐ ܒܩܛܠܢ ܝܢܐ. ܛܘܒܬܢܘܬܐ ܒܩܕܝܫܘܬܐ ܕܡܪܝ ܕܠܝ، ܦܨܝܠ ܩܕܡܝܐ، ܩܐ ܕܐܢܝ ܕܝܢܐ ܓܘ ܐܩܠܝܡ ܘܚܕܪ̈ܘܢܐ ܕܢܝܢܘܐ ܒܐܡܪܐ ܒܫܡܐ ܟܠܕܝܬܐ، ܐܦܢ ܝܘܬ ܐܢܬ ܦܛܪܝܪܟܐ ܕܥܕܬܐ ܟܠܕܝܬܐ ܒܫܡܐ ܟܠܕܝܬܐ. ܐܝܬ ܐܫܘܪܝܐ ܒܐܨܠܐ، ܓܡܥܝ ܡܢܗ ܐܡܪ ܠܐ، ܐܟܐ ܝܠܗ ܐܫܘܪ. ܘpresident أكثرية ܠܐ ܝܠܗ، ܒܬ ܗܘܝ ܕܝܘܟܘܢ. برلمان ܟܠܗ ܒܬ ܗܘܝ ܕܝܘܟܘܢ، minister ܟܠܗ ܒܬ ܗܘܝ ܕܝܘܟܘܢ. ܡܘ ܒܥܝܬܘܢ؟ ܘܝܠܗ ܕܘܙ، ܠܝܬܢ ܕܘܓܠܐ. European Parliament، ܐܝܕܢ ܬܢܝ ܚܝܬܘܢ ܠܒܘܝܢܐ ܕܝܢ، ܕܘܬܘܢ ܗܕܝܐ ܕܘܙ ܦܠܚܐ، ܗܕܝܐ ܕܘܪܚ ܠܒܝܬܐ. ܐܝܕܢ ܬܠܐ، ܠܐ ܡܚܫܚ ܡܪܝ ܚܢܢܝܐ ܕܢܚܐ ܩܐ ܛܘܦܣܐ ܐܚܪܢܐ ܐܡܪܝ ܩܐ ܡܪܝ ܕܠܝ، ܠܐ، ܩܡܘ ܥܒܕ ܠܘܟ ܗܕܟܐ؟ ܩܡܘ ܐܢܬ ܐܬܘܪ ܡܘܩܡ ܠܘܟ؟ ܗܠܐ ܐܝܕܢ ܬܠܐ ܥܕܢܐ ܩܕ ܝܗܒܝ ܠܗ ܟܦܐ، ܝܗܒܝ ܠܗ ܡܕܠܐ، ܝܗܒܝ ܠܗ ܚܩܪܐ. ܘܚܕ ܝܘܡܐ ܩܕ ܥܒܕ ܠܢ ܚܕ ܐܩܠܝܡܐ، ܚܕ ܝܘܡܐ ܓܘ ܐܪܥܐ ܕܒܒܠ ܥܬܝܩܬܐ ܕܐܒܗܬܢ، ܐܘܢ ܙܐ ܐܚܢܢ ܗܘܪܐ ܒܓܪܫܚ. ܩܡܘ ܠܐ؟ ܐܕܝܘܡ ܠܐ ܝܠܗ ܗܘ ܝܘܡܐ ܕܩܕܡܬܐ. ܐܢܐ ܦܘܠܓܐ ܕܝܢܐ ܙܪܝܥܐ ܠܗ ܒܝܢܬܢ، ܩܘܪܕܝܐ ܒܫܩܠܐ ܝܠܗ ܝܘܬܪܢܐ ܡܢܗ. ܘܩܘܪܕܝܐ ܠܐ ܒܥܝܚ ܐܘܢ ܙܐ، ܐܚܢܢ ܒܥܝܚ ܫܩܠ ܝܘܬܪܢܐ، ܘܐܚܢܢ ܒܪܟܚ ܠܗ ܝܘܬܪܢܐ ܩܬܗ، ܐܝܢܐ ܒܬ ܝܗܒܚ ܠܗ ܐܢܐ ܣܝܕ، ܘܛܠܒܚ ܡܢܗ ܐܗܐ مطلب، ܘܐܗܐ ܛܠܒܬܐ، ܩܕ ܠܐ ܚܒܛ ܪܒܐ ܓܘ ܫܘܠܢܢ. ܘܐܢܝ ܒܥܝ ܒܪܫܘܬ، ܩܕ ܡܚܪܒܝ ܓܘ ܐܘܡܬܐ ܐܬܘܪܝܬܐ، ܬܢܝ ܩܬܗ ܡܝܩܪܐ ܒܪܙܢܝ، ܛܠܒܢܝ، ܐܚܪܢܐ ܐܡܪܝ، ܚܙܝܡܘܢ. ܕܘܪܘ ܠܒܝܬܘܟܘܢ، ܡܝܩܪܘ ܒܝܬܘܟܘܢ. ܐܚܢܢ ܒܥܝܚ ܚܝܚ ܒܫܠܡܐ ܡܢ ܐܘܡܬܐ ܐܬܘܪܝܬܐ. ܐܢܝ ܡܝܩܪܝ ܠܢ، ܐܚܬܘܢ ܡܝܩܪܝܬܘܢ ܠܢ. ܠܐ ܡܨܚ ܚܝܢܚ ܠܐܘܡܬܐ ܐܬܘܪܝܬܐ. ܫܩܘܠܘ ܠܘܟܘܢ ܚܕ ܐܩܠܝܡܐ ܙܥܘܪܐ ܒܣܢܕܚ ܠܘܟܘܢ، ܐܚܢܢ ܘܥܪܒܝܐ ܕܣܘܢܝܐ ܘܒܫܒܒܘܬܐ. ܠܐ ܚܕܪܩܘܠ ܩܐ ܓܢܘܟܘܢ. ܗܘܝ ܠܘܟܘܢ court ܕܓܢܘܟܘܢ، judiciary ܕܓܢܘܟܘܢ، parliament ܕܓܢܘܟܘܢ، legislative ܕܓܢܘܟܘܢ، ܗܘܝ ܠܘܟܘܢ executive ܕܓܢܘܟܘܢ، ܝܥܢܝ ܐܝܐ ܕܒܪܢܘܬܐ، parliament، ܥܣܟܪ، security، أمن، police، ܟܠܗ ܕܓܢܢ. ܐܝܢܐ ܓܘ ܚܕ عراق فدرالية، ܘܐܝ ܥܣܟܪ ܕܐܬܘܪܝܐ ܩܕ ܗܘܝܐ ܬܡܐ، ܝܠܗ ܐܝܟ جيش العراقي. ܕܐܟܝ ܕܝܢܐ ܐܝܐ ܦܝܫܡܪܓܐ ܐܡܪܐ ܐܚܢܢ ܝܘܚ جيش العراق. ܐܚܢܢ ܙܐ جيش العراقي ܒܬ ܗܘܚ. ܟܠ قائد ܒعراق ܐܚܢܢ ܕܥܒܕܚ ܩܪܒܐ. ܫܡܛܚ ܠܗ ܐܝܕܗ. ܕܥܒܕܚ ܕܒܚܬܐ، ܒܕܒܚܐ ܒܝܗܒܚ. ܘܠܐ ܦܠܫܚ ܡܢ ܫܒܒܢ ܩܘܪܕܝܐ، ܘܠܐ ܦܠܫܚ ܡܢ ܫܒܒܢ ܥܪܒܝܐ، ܟܘ ܥܕܢܐ. ܘܝܐ ܬܘܪܟܡܢܝܐ. ܬܘܪܟܡܢܝܐ ܙܐ ܐܬܝ ܚܝܝ ܟܣܠܢ. ܐܠܗܐ ܒܪܟ ܠܗ عراق. ܦܪܩܐ ܐܗܐ ܩܛܪܐ ܒܬ ܟܪܝ، ܐܢܓܠܣܢܝ̈ܐ ܐܚܪܢܐ ܠܐ ܡܨܝ ܛܠܝ. ܝܥܢܝ ܣܒܒ ܐܢܝ ܦܛܢ̈ܐ ܐܢܝ ܡܘܬܒܐ ܝܢܐ ܩܕ ܠܐ ܦܪܩܝ. ܒܠܐ ܐܬܘܪ ܙܐ ܐܕܝܐ ܒܬ ܗܘܝ ܡܘܬܒܐ ܚܕ ܐܩܠܝܡܐ ܐܫܘܪ. ܝܐ ܩܐ ܬܘܪܟܡܢܝܐ ܙܐ ܚܕ منطقة ܒܬ ܗܘܝ 50 كيلومتر، 50 كيلومتر، ܬܘܪܟܡܢܝܐ ܒܬ ܗܘܝ ܚܕܝܐ. ܠܐ ܝܠܗ ܡܥܢܝܐ ܬܘܪܟܡܢܝܐ ܟܠܗ ܒܚܝܐ ܓܘ ܕܗܝ منطقة، ܝܐ ܐܬܘܪܝܐ ܟܠܗ ܒܚܝܐ ܓܘ ܕܫܬܐ ܕܢܝܢܘܐ. ܠܐ، ܒܠܟܐ ܐܢܐ ܡܚܒܢ ܚܝܢ ܓܘ ܒܨܪܐ، ܗܐ؟ ܡܬܢܝ ܚܕ factory ܬܡܐ ܓܘ ܒܨܪܐ. ܒܠܟܐ ܐܢܐ ܒܥܝܢ ܚܝܢ ܓܘ ܒܓܕܕ. ܝܐ ܥܪܒܝܐ ܒܠܟܐ ܠܐ ܒܥܝ ܚܝܐ ܓܘ ܒܨܪܐ، ܒܚܝܐ ܓܘ ܐܩܠܝܡ ܐܫܘܪ. ܒܫܝܢܐ. ܝܐ ܐܢܐ ܒܠܟܐ ܚܝܢ ܓܘ ܐܩܠܝܡ ܕܩܘܪܕܝܐ. ܒܥܝܢ ܐܪܒܝܠ، ܐܢܐ ܦܘܚܐ ܕܐܪܒܝܠ ܡܚܒܢ ܘܐܢܐ ܡܝ̈ܐ ܕܛܝܪܢܐ ܬܡܐ ܡܚܒܢ. ܓܪܓ ܗܕܟܐ ܗܘܝܐ. ܒܠܟܐ ܩܘܪܕܝܐ ܡܚܒ ܚܝܐ ܟܣܠܢ. ܐܝܢܐ ܟܠ ܚܕ ܗܘܝ ܠܗ ܗܝ ܕܘܟܐ ܩܕ ܐܝܩܪܗ، ܗܝ dignity، ܗܝ ܐܝܩܪܗ، ܗܝ احترام ܕܓܢܗ. ܦܝܫܐ ܢܛܪܬܐ. ܠܐ ܝܠܗ ܡܥܢܝܐ ܐܚܢܢ ܐܝܬܠܢ ܐܩܠܝܡ ܓܘ ܕܫܬܐ ܕܢܝܢܘܐ ܐܚܪܢܐ ܥܪܒܝܐ ܠܐ ܚܝܐ ܟܣܠܢ. ܒܪܦܚ ܠܗ ܓܘ ܢܗܪܐ ܕܩܠܬ ܝܐ ܩܘܪܕܝܐ. ܠܐ، ܗܕܟܐ ܠܐ ܝܠܗ. ܗܠ ܐܚܢܢ ܡܟܝܕܚ ܠܗܘܢ ܬܝܡܘ ܥܙܝܙ̈ܐ، ܬܝܡܘ ܒܫܝܢܐ. ܐܝܢܐ ܡܘ، 70%، أقل، على الأقل 70% ܦܪܠܡܢ ܓܪܓ ܗܘܐ ܒܐܝܕܐ ܕܥܡܐ ܐܫܘܪܝܐ. ܣܒܒ ܐܚܢܢ ܓܪܓ ܚܫܒܢܝ ܠܢ 5 ܡܠܝܘܢ̈ܐ. ܐܢ ܕܓܠܘܬܐ ܘܕܓܘܐ. ܕܓܠܘܬܐ ܐܝܢܐ ܓܘ ܓܠܘܬܐ ܐܝܢܐ ܠܒܗ ܬܡܐ ܝܠܗ. ܬܚܡܢܬܗ ܬܡܐ ܝܠܗ. ܐܬܘܪ، ܐܬܘܪ ܝܠܗ ܘܐܬܘܪ ܘܐܬܘܪ ܝܠܗ، ܒܙܡܪܐ ܝܢܐ، ܫܥܪ̈ܐ ܒܐܡܪܐ ܝܢܐ، ܟܠ ܬܚܡܢ ܐܢܐ ܝܡܝ ܕܝܝ ܩܕܡܬܐ ܘܒܪܫܐ 20 ܓܗ̈ܐ ܟܘܝܐ ܡܕܟܘܪܐ، ܐܝܡܢ ܝܐ ܡܪܝܐ ܐܠܗܐ ܒܬ ܓܫܩܬ ܦܬܘܟ ܦܬܠܬ ܠܗ ܘܐܬܘܪ ܡܩܡܬ ܠܗ. ܐܝܡܢ ܥܠܡܐ ܕܝܢ ܓܡܥܬ ܠܗ ܒܘܪܒܙܐ. ܐܡܪܐ ܩܕ ܠܗܘܢ ܓܪܡܢ ܝܐ ܡܪܝܐ ܐܠܗܐ، ܐܝܡܢ ܐܢܬ ܓܫܩܬ ܥܠܢ، ܚܙܝ ܕܫܡܢܢ ܡܘ ܐܡܪ ܝܢܐ ܒܣܢ، ܚܙܝ ܕܫܡܢܢ، ܝܐ ܣܘ، ܒܟܬܐ، 86 ܫܢ̈ܐ ܫܢܘܢܐ. ܒܝܬܐ ܕܢܝܢܘܐ ܝܠܗ، ܒܪܝܬܐ ܕܢܝܢܘܐ. ܗܝ ܗܕܟܐ. ܐܝܕܢ ܕܐܚܢܢ ܠܐ ܗܘܐ ܠܢ أكثرية وأقلية، ܒܬܪ ܕܝܘܚ ܚܕ ܥܡܐ ܐܚܢܢ. ܐܡܘ ܝܠܗ ܕܘܙ ܝܢܐ ܐܢ ܐܚܘܢܘ̈ܬܢ ܕܐܡܪܐ ܓܘ منبر الكلداني ܓܘ ܕܝܬܪܘܝܬ، ܐܡܘ ܝܠܗ ܫܡܐ الحجين، ܐܝܢܐ ܐܡܪܐ ܠܐ ܫܡܐ الكلداني، ܠܐ ܐܚܘܢܘ̈ܬܝ ܒܚܠܛܐ ܝܬܘܢ. ܐܫܘܪܝ. ܫܡܐ ܕܘܙ ܝܠܗ ܐܫܘܪܝ، شمال ܝܠܗ ܐܫܘܪ، ܐܚܬܘܟܘܢ ܝܬܘܢ ܐܫܘܪ، ܠܝܬ ܗܘܐ ܠܘܟܘܢ ܐܣܘܪܐ ܒܝܕ ܐܘܓܚ، مهاجرين، ܐܝܫܥܝܐ ܢܒܝܐ ܕܘܠܗ ܒܐܡܪܐ. ܐܚܬܘܟܘܢ ܠܐ ܝܬܘܢ ܗܘܝܐ ܟܠܕܢܝܐ ܓܘ ܚܝܘܟܘܢ، ܠܐ ܝܬܘܢ ܗܘܝܐ، ܠܐ ܝܬܘܢ ܟܠܕܘ ܡܘܕܝ ܝܠܗ. ܠܝܬ ܗܘܝܬܐ حكومة كلدية، ܠܝܬ ܗܘܝܬܐ إمبراطورية كلدية. ܠܐ ܥܓܙܬܘܢ ܓܢܘܟܘܢ. ܕܘܪܘܢ ܠܒܝܬܐ. ܐܝܟ ܡܪܝ ܕܘܝܕ ܓܢܒܪܐ، ܠܐ ܬܢܝ ܗܘܐ ܠܗ، ܚܕ ܦܛܪܝܪܟܐ ܝܗܘܐ. ܐܝܢܐ ܚܙܝ ܠܗܘܢ ܕܐ ܘܬܝܟܢ ܐܚܪܢܐ ܕܐܟܝ ܣܡܢ ܠܗܘܢ، ܕܐܟܝ ܩܛܠ ܠܗܘܢ. ܗܘܐ ܠܗ ܣܗܕܐ، ܕܐܟܝ ܕܘܢܝ ܓܝܘܪܓ ܗܘܐ ܠܗ ܣܗܕܐ. ܦܐ ܡܘܬܢ ܩܕ ܠܐ ܕܥܪܝܬܘܢ ܠܒܝܬܐ. ܒܬܘ̈ܬܐ ܕܐܚܪ̈ܢܐ ܠܝܬ ܠܗܘܢ ܝܘܬܪܢܐ ܩܬܘܟܘܢ. ܐܡܪ ܠܗ ܟܠܗ ܕܘܟܢ̈ܐ ܚܫ ܠܢ ܘܚܫ ܠܢ ܘܚܕܪ ܠܢ، ܐܡܪܗ ܦܝܠ ܒܝܬ ܕܘܝܕ ܐܠܗܐ ܡܢܚ ܠܗ ܣܗܕܐ ܓܢܒܪܐ ܐܬܘܪܝܐ، ܐܡܪ ܠܗ ܚܫ ܠܢ ܘܚܫ ܠܢ ܘܠܐ ܚܙܐ ܠܢ ܒܘܫ ܛܘ ܡܢ ܒܝܬܐ ܕܝܡܐ ܕܓܢܢ ܘܒܒܐ ܕܓܢܢ، ܡܢ ܒܝܬܐ ܐܫܘܪܝܐ، ܐܡܪ ܠܗ. ܐܝܬܐ ܡܪܝ ܕܠܝ، ܛܘܒܬܢܘܬܐ ܕܡܪܝ ܕܠܝ، ܐܝܓܗ ܕܒܚܙܝܐ ܝܠܗ ܓܘ ܐܝܕܗ ܡܬܘܒܐ ܝܠܗ magazine ܕܐܫܘܪܒܢܝܦܠ، ܘܒܝܕܥܝܐ ܝܠܗ ܬܡܐ ܢܛܝܪܐ ܝܢܐ ܕܫܬܐ ܕܢܝܢܘܐ ܗܠ ܐܕܝܘܡ، ܘܐܝܐ ܝܠܗ last frontier. ܟܠ ܕܐܡܪ ܫܡܐ ܟܠܕܝܐ ܠܕܗܝ ܐܪܥܐ، ܓܢܗ ܓܪܓ ܐܡܪ ܡܚܠܝܬܐ. ܓܪܓ ܐܡܪ ܐܬܘ ܕܘܙܘܬܐ، ܫܪܪܐ، ܠܐ ܚܝܠܐ ܐܫܘܪ. ܘܟܠܐ ܗܡܫܐ ܡܓܪ ܫܟܠܐ ܟܕ ܩܝܡܬܐ ܕܐܫܘܪܒܢܝܦܠ ܘܚܝܐ. ܐܝܕܢ ܕܡܪܝ ܚܢܢܝܐ ܕܝܢ ܚܒܬܢܝ ܚܝܬ ܕܠܝ، ܚܝܬ ܡܪܝ ܕܠܝ، ܚܝܬ. ܐܗܐ ܕܘܙ ܝܠܗ. ܐܚܢܢ ܚܕ ܥܡܐ ܝܘܚ، ܐܚܢܢ ܠܐ ܝܘܚ 70 ܥܡ̈ܐ. ܚܕ ܥܠܡܐ ܝܗܒܠ ܚܕ ܥܡܐ، ܚܕ ܫܡܐ. ܚܕ ܒܝܕܩ. ܚܕ ܝܘܡܐ ܗܠ ܒܝܕܩ ܚܙܚ، ܗܠ ܐܗܐ ܕܝܗܘܐ، ܝܐ ܒܝܕܩ ܐܚܪܢܐ. ܐܡܪܝܟܝ̈ܐ ܒܪܝܘܡܬܝ ܚܕ ܒܝܕܩ ܡܘܬܒܐ ܡܢ ܕܐܢܝ ܫܟܠ ܕrefugee 1923. ܫܡܥܡܘܢ. ܐܝܕܐ ܕܐܬܘܪ̈ܝܐ ܐܝܬ ܗܘܐ ܚܕ ܒܝܕܩ. ܗܝ ܒܝܕܩ، ܓܘܪܓ ܒܝܬ ܐܬܢܘܣ ܒܥܐ ܠܗ ܓܪܫ ܠܗ ܐܝܢ، ܐܝܢܐ ܫܘܠܛܢܐ ܐܝܪܢܝܐ ܚܙܝܐ ܠܗ ܦܘܠܝܛܝܩܝܬܐ. ܚܝܠ ܣܘܪܐ ܡܨܐ ܓܪܫ ܠܗ. ܐܝ ܡܘܟܠܝܐ ܠܗܘܢ. ܡܘܬܒ ܠܗܘܢ ܐܚܪܬܐ، ܐܝܬ ܗܘܐ ܠܗ ܬܪܝ. ܐܚܪܬܐ ܕܝܘܡ ܒܚܙܝܐ ܝܬܘܢ ܚܒܪܬܐ، ܬܪܝ ܢܗܪ̈ܘܬܐ، ܐܡܝܪܗܘܢ ܐܝ ܝܠܗ ܐܝܟ geography ܝܠܗ ܚܒܝܛܐ ܚܘܪܒܫܬܐ. ܐܝܢܐ ܠܐ ܝܗܘܐ ܡܚܙܘܝܐ ܐܝܟ ܕܐܚܪܬܐ history. ܦܘܠܝܛܝܩܝܬܐ. ܗܠ ܚܕ ܝܘܡܐ ܐܠܗܐ ܝܕܥ. ܒܟܬܠ ܐܝܐ ܗܘܝܐ ܐܚܪܢܐ، ܐܝ ܐܚܪܢܐ ܟܠܬ ܥܡܐ ܐܫܘܪܝܐ. ܡܘܕܝ ܒܝܕܩ ܒܬ ܡܬܚ؟ ܐܝܢܐ ܐܚܢܢ ܝܕܥܚ ܠܗ ܐܝ ܕܐܡܪܝܟܝ̈ܐ ܫܩܝܠ ܗܘܐ ܡܢ ܐܝܕܐ ܕܐܬܘܪ̈ܝܐ ܘܕܝܠܗ ܡܚܙܘܝܐ، ܘܪܢܓܗ ܡܘܕܝ ܝܗܘܐ؟ ܣܡܘܩܐ ܠܥܠ، ܒܦܠܓܗ ܚܘܪܐ ܠܬܘܚܡܝܠܐ. ܘܚܕ ܟܘܟܒܐ ܕܫܡܫ ܒܦܠܓܗ. ܐܝܐ ܝܗܘܐ ܒܝܕܩ ܐܬܘܪܝܐ. ܐܝܬܐ ܒܠܟܐ ܕܚܕ ܝܘܡܐ ܩܡ ܠܗ ܐܗܐ ܠܐܬܘܪ، ܠܐܩܠܝܡ ܐܫܘܪ ܓܘ ܕܫܬܐ ܕܢܝܢܘܐ. ܩܕ ܕܒܩܐ ܡܢ archaeology، ܩܕ ܕܒܩܐ ܡܢ ܒܝܬ ܥܬܝܩ̈ܐ، ܩܕ ܕܒܩܐ ܡܢ ܬܫܥܝܬܐ ܘܕܒܩܐ ܡܢ geography ܘܕܒܩܐ ܡܢ ܦܘܠܝܛܝܩܐ ܕܥܝܪܩ. ܘܚܕ ܝܘܡܐ ܩܡܘ ܠܐ ܡܬܝ ܠܗ ܠܒܝܕܩ ܕܥܝܪܩ، ܟܘܟܒܐ ܕܫܡܫ ܓܘ ܒܦܠܓܗ. ܒܢܝ̈ ܐܘܡܬܝ، ܐܚܢܢ ܒܥܝܚ ܠܘܟܘܢ ܘܒܥܝܚ ܡܘܝܕܐ ܠܗ ܩܕ ܠܐ ܡܚܠܛܝܬܘܢ ܠܗ ܡܝܩܪܐ ܢܓܝܦܝ ܘܐܣܡܐ ܢܓܝܦܝ. ܣܒܒ ܐܣܡܐ ܢܓܝܦܝ ܕܡܓܕ ܘܐܚܪܢܐ ܐܠܣܝܣܬܢܝ ܠܐ ܬܦܩ ܒܪܒܐ ܐܢ ܠܐ ܐܬܝ ܠܫܪܪܐ. ܣܒܒ ܠܐ ܩܒܠ ܕܘܓܠܐ. ܝܕܥ ܗܘ ܣܝܣܬܢܝ ܩܕ ܩܪܝ ܠܗ تاريخ ܕشمال ܕعراق، ܩܪܝ ܠܗ ܐܫܘܪ. ܐܫܘܪ ܝܠܗ. ܟܠ ܕܘܢܝܐ، ܟܠ ܕܘܟܢ̈ܐ ܕܘܢܝܐ ܬܫܥܝܬܐ، ܓܢܘܟܘܢ ܚܘܫܘܢ، ܝܠܘܟܘܢ ܩܪܝ university. ܝܠܘܟܘܢ ܐܚܬܘܟܘܢ ܕܝܬܘܢ ܒܩܪܝܐ ܥܕܬܐ ܟܠܕܝܬܐ، ܓܪܓ ܐܡܪܝ ܩܬܘܟܘܢ dad، mom، ܒܒܝ، ܝܡܝ، ܠܐ، ܒܚܠܛܐ ܝܬܘܢ، ܬܡܐ ܠܐ ܝܗܘܐ ܟܠܕܘ، ܬܡܐ ܝܗܘܐ ܐܣܝܪܝܐ، ܝܗܘܐ ܐܣܝܪܝܐ. ܒܝܕܥܝܐ ܝܬܘܢ. ܦܐ ܐܕܝܐ ܩܡܘ ܠܐ؟ ܚܟܡܝܬܘܢ ܬܡܐ، ܐܚܢܢ ܙܐ ܒܬ ܐܬܚ، ܒܥܒܕܚ ܠܗ ܦܪܕܝܣܐ. ܐܢ ܬܢܐ ܩܐ ܕܝܝ، ܚܕ ܡܢܕܝ ܡܚܕܝܢܐ ܒܬ ܗܘܐ. ܘܝܘܡܐ ܕܝܕܥܢ ܐܝܬܠܢ court ܐܬܘܪܝܐ، ܐܝܬܠܢ ܒܝܬ ܕܝܢܐ ܕܐܬܘܪܝܐ، ܘܐܝܬܠܢ ܚܘܟܡܐ، ܘܐܝܬܠܢ، ܐܢܐ ܟܠ ܝܘܡ ܚܡܫܐ ܦܢܓܪ̈ܐ ܕܫܒܒ̈ܐ ܒܫܡܛܢ ܠܗܘܢ ܩܕ ܦܘܠܝܣܐ ܕܒܩܝ ܠܝ، ܩܕ ܚܙܢ ܠܗ ܦܘܠܝܣ ܐܬܘܪܝܐ. ܐܗ، ܩܡ ܗܘܝ ܠܢ ܦܘܠܝܣ ܐܬܘܪܝܐ. ܚܝܬ، ܚܝܬ، ܕܒܩ ܠܝ، ܠܐ ܒܠܝ، ܠܐ ܒܠܝ ܐܕܝܐ مثلا ܕܘܢ ܫܡܝܛ ܠܗ ܦܢܓܪ̈ܐ ܦܠܡܢ، ܠܐ ܒܠܝ ܩܡ ܕܝܢܐ. ܕܝܢܐ ܐܬܘܪܝܐ ܗܡܙܘܡܐ ܒܠܫܢܐ ܐܬܘܪܝܐ. ܐܠܝܣ، ܩܡܘ ܫܡܝܛܘܬ ܦܢܓܪ̈ܐ ܕܫܒܒܘܟ؟ ܐܢܐ ܒܥܝܢ ܚܙܢ ܗܘܐ ܠܗ ܦܨܠܘܟ ܕܐܟܝ، ܣܒܒ ܐܢܐ ܒܠܫܢܐ ܕܓܢܢ ܕܝܢܝܬܘܢ ܠܝ. ܝܐ lawyers ܒܠܫܢܐ ܕܓܢܢ. ܟܡܐ ܡܚܕܝܢܬܐ ܝܠܗ. ܟܡܐ feeling ܚܝܠܢܬܐ ܝܠܗ. ܬܝܡܐ ܕܓܘܬܐ ܕܝܢ ܩܪܡܐ. ܕܗܘܝ ܠܢ Ashur Airways. ܝܐ Kaldo Airways. ܠܝܬ ܠܗ ܐܝ ܡܬܐ ܚܡܫܐ airlines. ܐܚܪܢܐ ܦܛܪܝܪܟܢ ܐܢܐ ܕܝܢ ܠܐ ܗܙܝ ܒܛܝܪܐ ܕܐܚܪܢܐ ܐܝܟ ܡܣܟܢ̈ܐ ܠܫܡܗ ܠվատիկան. ܠܐ، ܒܫܕܪܚ ܠܗܘܢ ܒ private jet. ܕܡܟܝ ܓܘ ܐܝܬܢ ܡܝܐ ܘܣܘܢܐ ܘܡܢܕܝ ܐܝܟ ܕܐܢܐ president. ܟܦܬܢ ܐܫܘܪ، ܝܐ ܟܦܬܢ ܣܪܓܘܢ، ܫܩܘܠ ܛܝܪܐ ܘܚܘܫ. ܚܕ ܐܘܡܬܐ ܓܪܓ dignity ܗܘܝ ܠܗ ܐܝܩܪܐ. ܐܚܢܢ ܐܝܩܪܢ ܫܡܝܛܘ ܝܠܗ. ܐܝܐ ܐܝܩܪܐ ܕܝܢ ܦܐܫ ܢܛܝܪܐ، ܝܥܢܝ ܢܓܝܦܝ، ܐܢ ܐܢܬ ܐܡܪܬ dignity ܕܝܢ، ܐܝܩܪܐ ܕܝܢ ܢܛܘܪܐ ܝܠܗ. ܗܠܐ ܐܡܪ ܠܗ. ܐܚܢܢ ܠܐ ܝܘܚ ܕܫܡܢ ܡܢܗ. ܘܬܚܡܢܬܐ ܕܐܢܝ ܐܚܢܢ ܠܐ ܝܢܐ ܬܚܡܢܬܐ ܕܦܪܝܡܐ ܠܗܘܢ ܣܝܡܝܠܐ. ܗܝ ܒܚܙܝ ܡܘܕܝ agenda ܐܢܓܠܣܢܝܬܐ ܒܥܝܐ ܦܝܫܝ ܗܘܘ 25 ܫܢ̈ܐ ܐܚܪ̈ܢܐ ܓܘ ܥܝܪܩ. ܘܡܪܝ ܕܠܝܠ ܠܐ ܝܠܗ ܗܘ ܡܪܝ ܥܡܢܘܐܝܠ ܕܥܕܢܬܐ ܩܐ ܛܘܦܣܐ ܚܕ ܡܪܐ، ܗܐ ܚܘ ܠܐ ܝܠܗ ܦܪܡܢ ܐܚܟܝ ܡܫܝܚܝ̈ܐ، ܚܕܟܡܐ ܩܘܪܒܢ ܠܗܘܢ ܚܕܪ̈ܘܢܐ ܕܐܠܩܘܫ، ܥܪܒܝܐ ܦܪܡܝ ܗܘܘ. ܐܡܪܐ ܚܘ ܠܐ ܝܠܗ ܦܠܛܐ ܡܫܝܚܝ̈ܐ، ܚܙܝ. ܥܕܢܬܐ ܚܘ ܠܐ ܬܚܡܘܢ ܠܐܬܘܪ̈ܝܐ، ܐܬܘܪ̈ܝܐ ܩܡܘ ܠܐ ܝܗܘܘ ܡܫܝܚܝ̈ܐ؟ ܠܐ ܐܬܘܪ̈ܝܐ ܕܘܢܐ ܦܢܘܝܐ. ܐܝ ܡܪܐ ܟܡܐ ܕܦܢܝ ܐܬܘܪ̈ܝܐ ܦܢܝ. ܐܝܢܐ ܐܕܝܐ ܬܚܡܢܬܐ ܠܐ ܝܠܗ. ܟܠ ܡܢܕܝ ܫܚܠܘܦܐ ܝܠܗ. ܘܐܚܢܘܟܘܢ ܐܦܢ ܩܐܡ ܐܩܠܝܡ ܐܫܘܪ ܘܚܟܡܝܬܘܢ ܬܡܐ، ܠܐ ܝܘܚ ܒܐܡܪܐ ܗܠ ܥܕܬܐ ܝܡܐ، ܥܕܬܐ ܡܕܢܚܐ ܝܬܘܢ، ܕܥܪܝܬܘܢ ܠܥܕܬܐ ܢܣܛܘܪܢܝܬܐ ܝܡܐ ܕܘܪܘ، ܠܐ ܕܘܪܘ ܗܠ ܦܘܫܘܢ ܥܕܬܐ ܩܬܘܠܝܩܝܬܐ. ܡܙܝܢ، ܐܘܢ 20 ܥܕܬ̈ܐ. ܚܕ ܝܘܡܐ ܐܢܐ ܒܠܟܐ ܡܬܢܝ ܥܕܬܐ ܕܠܝܡܘܢ̈ܐ ܘܦܪܬܩܠܐ، ܝܐ ܥܕܬܐ ܕܐܠܗܐ ܐܫܘܪ. ܓܪܓ ܗܘܝ ܠܢ ܗܝ tolerance، ܗܝ ܩܒܠܬܐ ܕܗܝܡܢܘܬܐ. ܐܦܢ ܐܢܐ ܡܫܝܚܝܐ ܝܘܢ. ܦܐ ܐܢܐ ܒܚܫܒܢ ܟܠ ܡܢܕܝ ܒܬ ܗܘܐ ܨܦܝܝ. ܐܝܢܐ ܐܚܢܢ ܝܘܚ المنبر العالمي للناشطين الآشوريين المستقلين، an independent activist forum ܝܘܚ ܐܚܢܢ، universal. ܐܚܢܢ ܡܛܠܒܢ ܝܠܗ ܐܬܘܪ، ܐܫܘܪ ܠܐ ܒܕܘܓܠܐ. ܗܒ ܐܘܦ ܙܐ ܗܘܝ ܠܢ ܚܕ ܝܘܡܐ ܚܕ ܐܩܠܝܡ ܒܒܠ. ܣܒܒ ܬܡܐ ܒܒܠ ܝܗܘܐ. ܡܩܡܚ ܒܒܠ ܚܕ ܕܘܟܐ ܐܚܪܬܐ ܚܕ ܝܘܡܐ. ܐܚܢܢ ܠܐ ܕܓܠܚ. ܐܝܟܐ ܒܘܬ ܕܐܗܐ ܝܠܗ ܐܢܝ ܕܝܢܐ ܓܘ ܥܕܬܐ ܟܠܕܝܬܐ، ܐܕܝܘܡ ܝܢܐ ܐܬܘܪ̈ܝܐ، ܐܢܝ ܙܐ ܠܐ ܕܓܠܝ. ܐܫܘܪ ܐܫܘܪ ܝܠܗ. ܢܝܢܘܐ، ܬܝܒܐ ܝܬܘܢ ܓܘ ܢܝܢܘܐ. ܫܢ̈ܐ ܫܢ̈ܐ، ܐܚܬܘܢ ܟܡܐ ܐܠܦ̈ܐ ܫܢ̈ܐ ܬܡܐ ܝܬܘܢ، ܗܐ؟ ܠܐ ܝܬܘܢ ܓܘܝܓܐ ܡܢ ܬܡܐ، ܠܐ ܝܬܘܢ ܐܬܝܐ ܡܢ ܬܝܡܢܐ. ܗܠ ܬܡܐ ܝܬܘܢ ܘܐܚܬܘܢ. ܚܛܪܓܡ ܗܘܝܡܘܢ. ܗܠ ܡܠܟ̈ܐ ܦܪ̈ܣܝܐ ܒܫܢ̈ܐ ܫܢ̈ܐ ܚܪܝܐ ܒܝܕܥܝܐ ܝܬܘܢ ܩܐ ܐܬܘܪ̈ܝܐ ܥܒܝܕܐ ܗܘܐ ܚܝܪ̈ܐ. ܡܪܝ ܒܒܠ ܡܢܦܠ ܠܗ ܗܘܐ، ܘܐܬܘܪ̈ܝܐ ܡܠܒܫܝ ܠܗܘܢ ܗܠ ܓܘܠܐ ܕܥܣܟܪ ܕܐܬܘܪ̈ܝܐ ܗܘܐ، ܗܝܪܝ ܗܘܐ ܩܐ ܦܪ̈ܣܝܐ، ܕܠܩܘܒܠ ܕܪ̈ܗܘܡܝܐ، ܕܠܩܘܒܠ ܕܝܘܢܝܐ، ܕܠܩܘܒܠ ܐܚܪ̈ܢܐ، ܒܝܕܥܝܐ ܝܬܘܢ ܗܝ ܩܨܬ. ܐܬܘܪ ܗܡܫܐ ܦܝܫܬܐ ܝܠܗ. ܦܐ ܐܠܗܐ ܒܪܟ ܐܢ ܐܚܬܘܟܘܢ ܟܠܘܟܘܢ ܓܘܓܝܬܘܢ ܐܘܦ ܓܘ ܥܕܬܐ ܟܠܕܝܬܐ، ܕܐܟܝ ܕܝܠܗ 70 ܓܡܐ ܪܫܐ، ܐܢܫ̈ܐ ܪܫܐ ܝܢܐ. ܐܢܝ ܡܚܪܒܢ̈ܐ ܠܐ ܦܠܛܝ 30 40 ܓܢܝܐ ܓܘ ܥܕܬܐ ܟܠܕܝܬܐ، ܠܐ ܝܕܥܬܐ. ܐܝܢܐ ܥܕܬܐ ܟܠܕܝܬܐ ܡܨܝܐ ܐܢ ܬܡܪܚ ܚܬܝ، sorry، ܡܚܠܝܬܐ، ܫܬܘܩܘܢ ܠܐܟܐ ܝܠܗ ܐܪܥܐ ܕܐܫܘܪ ܓܘ شمال. ܓܘ ܐܩܠܝܡܐ ܕܢܝܢܘܐ، ܕܘܣܬܘܬܐ ܡܢ ܩܘܪܕܝܐ ܘܡܢ ܥܪܒܝܐ ܣܘܢܝܐ، ܫܩܠܚ ܠܢ ܚܕ ܐܝܐ منطقة ܕܢܝܢܘܐ ܚܕ ܢܛܪܚ ܠܗ، ܕܐܟܝ ܕܝܘܚ ܢܛܝܪܐ ܠܗ ܒܐܠܦ̈ܐ ܫܢ̈ܐ، ܘܢܛܪܝܬܘܢ ܠܗ ܘܐܚܢܢ ܗܡܫܐ ܒܚܩܪܚ ܠܘܟܘܢ. ܘܒܝܬܢ ܓܡܥ. ܡܘܕܝ ܐܚܘܢܐ ܒܝܬܐ ܓܡܥ ܠܗ ܠܝܬ ܬܦܘܬ، ܡܘܕܝ ܐܚܘܢܐ ܒܕܒܚ ܓܢܗ ܠܝܬ ܬܦܘܬ. ܐܚܢܢ ܓܘ ܚܕ ܩܪܒܐ ܝܘܚ، ܓܘ ܚܕ جبهة ܝܘܚ. ܐܗܐ جبهة ܝܠܗ جبهة ܐܘܡܬܢܝܬܐ ܘܦܘܠܝܛܝܩܝܬܐ ܐܫܘܪܝܬܐ. ܣܒܒ ܡܘ ܐܕܝܐ ܠܐܪܥܐ ܕܐܫܘܪ ܝܘܚ. ܒܚܝܠܐ ܕܐܠܗܐ ܟܠ ܡܢܕܝ ܒܬ ܙܪܙ، ܒܬ ܗܘܐ، ܠܒܘܟܘܢ ܦܬܚܝܬܘܢ ܠܗ. ܘܐܢܝ ܡܚܪܒܢ̈ܐ ܩܕ ܝܢܐ ܒܕܪܝܐ ܦܛܢܐ، ܠܐ ܡܨܝܬܝ. ܘܒܚܝܠܐ ܕܐܠܗܐ ܚܕ ܝܘܡܐ ܩܕܝܫܘܬ ܦܛܪܝܪܟܐ ܡܪܝ ܚܢܢܝܐ ܕܢܚܐ ܡܨܝܬ ܗܘܐ، ܝܐ ܐܠܗ، ܝܥܢܝ ܝܗܒܠܘܟ ܚܕ دقيقة ܠܬܚܡܢܬܗ، ܩܐ ܕܐܗܐ ܬܚܡܢܬܐ ܕܨܠܝܬܐ ܕܒܓܕܕ. ܐܗܐ ܩܛܥܬܐ ܠܒܓܕܕ ܪܒܐ ܐܢܢܩܝܬܐ ܝܠܗ. ܐܝܢܐ ܐܘܦ ܙܐ ܐܪܒܝܠ ܥܕܢܬܐ ܣܚܒܪܗ ܒܬܪ ܒܓܕܕ. ܘܛܠܒ، ܐܝܓܗ ܟܡܐ ܫܦܝܪܬܐ ܝܠܗ ܩܕ ܡܪܝ ܚܢܢܝܐ ܕܢܚܐ ܨܠܐ ܠܒܓܕܕ، ܐܝܢܐ ܡܪܝ، ܩܐ ܛܘܦܣܐ ܕܠܝ ܗܙܪܢ ܛܠܒܐ ܝܠܗ ܐܩܠܝܡ ܐܫܘܪ ܓܘ ܕܫܬܐ ܕܢܝܢܘܐ. ܥܕܢܬܐ ܒܚܦܩܝ ܥܘܝܕܐ ܝܠܗ، ܒܢܫܩܝ ܥܘܝܕܐ، ܒܬܢ ܒܣܡܐ ܓܢܘܟ. ܘܓܘ ܕܥܬܝܕ ܒܬ ܛܠܒܚ ܚܕ ܐܩܠܝܡ ܓܘ ܒܒܠ ܙܐ. ܩܡܘ ܠܐ؟ ܐܗܐ ܝܠܗ فدرالية. ܥܕܢܬܐ ܒܝܬܢ ܒܬ ܓܡܥ، ܥܕܢܬܐ ܐܚܪܢܐ ܫܡܝ ܫܡܘܟ ܠܝܬܢ ܘܐܚܪܢܐ ܐܢܐ ܫܡܢ̈ܐ ܡܘܕܝ ܝܢܐ. ܗܠ ܬܫܥܝܬܐ، ܫܡܐ ܬܫܥܝܬܢܝܬܐ ܐܝܬ ܗܘܐ، ܐܝ ܦܝܫܐ. ܠܫܢܢ ܚܕ ܝܠܗ، ܠܫܢܐ ܐܫܘܪܝܐ ܝܠܗ. ܐܗܐ ܕܘܠܗ Chicago Assyrian Dictionary، ܡܙܒܘܛܐ ܝܠܗ ܩܐ ܟܠܘܟܘܢ، ܐܚܢܢ ܠܐ ܝܘܚ ܦܘܠܛܘ. 95 ܫܢ̈ܐ ܗܘܝܢܐ، 90 ܫܢ̈ܐ ܦܠܚܐ ܥܠܘܗ. 85 ܦܪܘܦܣܘܪ̈ܐ ܘܝܬܘܬܢ̈ܐ ܕܠܫܢܐ ܥܠܘܗ. ܐܚܪܢܐ ܡܘ ܒܥܝܬܘܢ؟ ܠܐ ܝܘܪܘܦܢܝܐ ܒܚܙܝܐ ܝܢܐ. ܩܐ ܗܕܟ ܦܘܠܛ ܠܗ ܒܘܝܢܐ ܕ15 ܢܘܒܡܒܪ 2010، ܩܕ ܐܢܝ ܟܠܗ ܥܕܬܬ̈ܐ ܝܢܐ ܥܡܐ ܐܫܘܪܝܐ، ܡܫܝܚܝ̈ܐ ܐܫܘܪܝܐ ܕܥܝܪܩ. Assyrian ܐܡܝܪܘܢ. ܠܐ ܐܡܝܪܘܢ ܚܕ ܡܢܕܝ ܐܚܪܢܐ. ܐܠܗܐ ܒܪܟ ܠܘܟܘܢ ܟܠܘܟܘܢ. ܩܕ ܐܠܗܐ ܗܘܐ ܡܢܢ، ܩܕ ܨܠܘܬܐ ܕܝܢ ܡܛܝ، ܨܠܘܬܐ ܕجماعة ܡܛܝܐ. ܡܩܝܡܘܢ ܐܕܝܐ ܐܩܠܝܡ ܐܫܘܪ ܘܐܗܐ ܕܫܬܐ ܕܢܝܢܘܐ ܠܐ ܝܗܒܬܘܢ ܠܗ. ܠܐ ܚܘܬ ܩܘܪܕܝܐ، ܠܐ ܚܘܬ ܥܪܒܝܐ، ܦܪܘܫܘ ܠܗ. ܠܐ ܩܕ ܦܪܫܚ ܒܢܝ̈ ܕܗܘܚ ܕܪܩܘܒܠܗ، ܐܢܝ ܙܐ ܥܡܢ، ܐܝܢܐ ܩܐܡ ܠܢ ܙܐ ܬܡܐ ܚܕ محافظة، ܘܗܝ محافظة ܡܢ ܒܬܪ ܚܫܒܬܐ ܓܘ ܦܪܠܡܢ، ܒܬܪ ܕܥܒܝܕܐ ܠܗܘܢ محافظة، ܡܢ ܒܬܪ ܚܫܒܬܐ ܡܨܝ ܥܒܕܝ voting. ܐܢ ܩܘܪܕܝܐ ܘܥܪܒܝܐ ܟܠܗ ܣܙܓܪܬܐ ܒܬ ܥܒܕܝ voting، ܒܬ ܥܒܕܝ motion، ܐܝܐ ܝܠܗ upgrade ܥܒܕ ܠܗ ܩܐ إقليم ܐܫܘܪ ܗܘܝܐ ܒܪܝܟܬܐ ܘܡܛܘ ܡܐ ܫܦܝܪ. ܒܠܟܐ president ܗܘܐ ܐܬܘܪܝܐ ܕܗܘ إقليم، ܒܠܟܐ prime minister ܗܘܐ ܫܒܟ، ܒܠܟܐ prime minister ܗܘܐ ܝܙܝܕܝܐ، prime minister ܗܘܐ ܩܘܪܕܝܐ، prime minister ܗܘܐ ܩܐ ܛܘܦܣܐ ܥܪܒܝܐ. ܠܝܬ ܠܗ ܙܝܢܐ. ܬܘܪܟܡܢܝܐ. ܒܬ ܗܘܝ سناتور ܘوزير، ܒܬ ܗܘܝ ܠܢ ܡܘܬܒܐ ܦܪܝܫܐ ܐܝܟ ܐܬܘܪ̈ܝܐ، ܒܬ ܗܘܝ ܠܢ ܒܠܟܐ House of Senate ܘܒܬ ܗܘܝ ܠܢ House of ܗܢܐ. ܬܪܝ ܒܬܘ̈ܬܐ. ܚܕ ܩܐ سناتور ܘܚܕ ܩܐ Congress. ܩܐ ܦܪܠܡܢ، ܩܐ مجلس. ܩܝܘܡ̈ܐ ܦܪܝܫܐ ܝܠܗ ܥܠܡܐ، نواب، مجلس النواب. ܕܓܢܢ ܡܗܠܝܐ ܓܘ ܕܗܝ محلة إدارية ܝܐ إقليمية ܕܓܢܢ. ܘܐܢܐ ܟܠ ܝܘܡ ܐܡܪܢ ܬܡܐ، ܬܡܐ ܒܫܡܛܐ ܦܢܓܪܐ ܕܐܢܫ̈ܐ ܕܫܒܒ̈ܐ ܩܕ ܡܘ ܩܕ ܐܙܠܢ ܠcourt ܚܙܢ ܕܝܢܐ ܐܬܘܪܝܐ ܒܠܫܢܐ ܐܬܘܪܝܐ ܗܡܙܡ. ܩܕ ܚܙܢ، ܙܐ ܗܠ ܐܕܝܐ ܟܠܗ court ܐܚܪܢܐ، ܐܦܢ ܐܢܐ ܠܐ ܝܘܢ ܚܝܫܐ court ܪܒܐ. ܟܐ ܚܙܚ ܠܗܘܢ ܕܝܢ̈ܐ ܢܘܟܪ̈ܝܐ ܪܒܐ ܠܒܢܝ خالص. ܒܣܡܐ ܓܢܘܟܘܢ ܐܚܬܘܟܘܢ ܥܒܕܝܬܘܢ ܐܪܚܘܝܬ̈ܐ ܩܐ نجيفي، ܚܝܝܬܘܢ. ܩܐ ܐܬܘܪܝܐ ܝܠܗ، ܒܢܓܘܪܐ ܝܠܗ. ܒܣܡܐ ܓܢܘܟܘܢ ܐܢܝ ܕܥܒܕܝܬܘܢ ܐܪܚܘܝܬ̈ܐ ܩܐ سيستاني ܘܩܐ ܕܐܚܪ̈ܢܐ، ܒܣܡܐ ܓܢܘܟܘܢ. ܗܕܟܐ ܕܘܙ ܝܠܗ. ܐܝܢܐ ܐܡܪܝܬܘܢ ܠܗܘܢ ܡܘ ܒܥܝܬܘܢ. ܬܐ ܠܐ ܚܕܐ ܓܘܠܐ. ܐܫܘܪ ܝܗܘܐ تاريخية ܘܐܫܘܪ سياسية. ܗܐ ܓܪܓ ܬܢܝ ܠܗ ܡܪܝ ܕܠܝܘ ܩܕܡܝܐ. ܗܕ ܐܫܘܪ تاريخية وسياسية. ܘܐܡܪ ܐܢܐ ܝܘܢ ܢܘܓܐ ܕܐܫܘܪ ܒܢܝܦܠ. ܠܐ ܙܕܥ. ܗܠ ܝܠܗ. ܚܙܝ ܠܘܟ ܐܗܐ dictionary ܦܠܛ ܠܗ ܡܪܐ ܪܘܚܐ ܕܢܒܘܟܕܢܨܪ، ܐܘܦ ܚܡܘܪܒܝ ܚܕܝܬܐ ܝܠܗ ܒܕܐܗܐ Chicago Assyrian، ܝܥܢܝ ܠܫܢܐ ܕܚܡܘܪܒܝ ܘܠܫܢܐ ܕܢܒܘܦܠܨܪ ܘܠܫܢܐ ܕܐܢܝ ܢܒܘܢܝܕ ܪܙܕܝܐ ܟܠܗ ܝܗܘܐ ܡܘܕܝ؟ ܠܫܢܐ Assyrian. ܠܐ ܕܘܠܗ ܬܢܘܝܐ ܐܢܝ، ܐܚܢܢ ܠܐ ܝܘܚ ܒܐܡܪܐ. ܗܝ ܗܕܟܐ ܝܠܗ. ܫܩܘܠܘܢ ܘܚܟܡܚ ܠܓܢܢ. ܥܕܢܐ ܕܠܝܬ ܠܝ ܐܢܐ ܘܐܢܬ. ܘܒܬ ܗܘܝ ܠܢ ܚܪܬܐ ܗܡܢܬ ܐܘܦ ܚܘܬ ܒܒܠ ܒܬ ܗܘܝ ܠܢ ܚܕ إقليم ܬܡܐ. 20 ܫܢ̈ܐ ܒܬܪ ܗܕܟ. ܥܪܒܝܐ ܠܐ ܩܝܡܝ ܕܪܩܘܒܠܢ ܚܝܠ ܚܪܬܐ، ܠܐ ܝܘܚ ܦܠܘܝܐ ܠܐܬܪܐ، ܠܐ ܝܘܚ ܥܒܕܐ ܕܪܩܘܒܠܘܬܐ ܕܥܪܒܝܘܬܐ، ܠܐ ܝܘܚ ܥܒܕܐ ܩܪܒܐ. ܐܠܐ ܡܝܬܚ ܝܘܠܦܢܐ ܘtechnology ܡܘܪܚ ܩܐ عراق. ܪܓܘܟܘܢ ܩܘܪܒܢܘܟܘܢ ܐܠܝܣ ܝܠܕܐ، ܘܗܠ ܚܘܪܙܐ ܕܫܒܬܐ ܕܒܐܬܝܐ ܝܠܗ ܒܫܒܩܢ ܠܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ. فما ܥܒܕ ܠܗ ܚܕ ܡܢܝܗܝ، ܗܪ ܙܦ ܠܗ، ܝܥܢܝ ܒܒܝ، ܟܡܐ ܚܝܠܗ ܛܠܩܐ ܗܪ ܒܪܫܗ. ܘܐܟܐ ܒܠܒܐ ܕܝܝ، وبعدين ܡܚܐ ܠܝ ܝܡܝ، وبعدين ܡܚܐ ܠܝ ܚܬܝ. ܘܗܕܟܐ ܒܪܐ ܠܗ، ܝܥܢܝ ܐܢܐ ܓܘ مدرسة، ܕܪ ܠܝ ܡܢ ܒܝܬܐ. فܚܙܐ ܠܝ، ܝܥܢܝ، ܫܒܒܢ ܓܘ ܬܪܥܐ ܟܠܗ ܝܚܡܝ ܠܗ، ܐܡܝܪܝ ܡܝܬܐ ܝܥܢܝ. ܡܢ ܩܛܝܠܗ ܝܡܟ ܘܒܒܟ؟ ܠܐ ܝܕܥܚ. ܝܥܢܝ ܥܒܪܗ جماعة ملثمين، ܝܥܢܝ ܥܒܪܗ ܠܒܒܝ ܘܝܡܝ ܐܡܝܪܝ ܛܠܝܗܢ، ܝܥܢܝ ܟܦܠܚܬܘܢ ܟܣܠܐ ܕܐܡܪܝܟܢ، لكن ܡܗܐ ܐܡܪܗ ܒܒܝ ܘܝܡܝ ܠܐ، ܠܐ ܦܠܚܚ ܐܚܢܝ ܓܒܐ ܕܐܡܪܝܟܢ، ܒܐܡܪ ܒܠܝ ܣܘܪܝܐ ܗܪ ܟܠܝܗܝ عامة ܦܠܚܝ ܓܒܐ ܕܐܡܪܝܟܢ. ܝܡܝ ܐܡܝܪܗ ܠܐ، ܐܚܢܝ ܠܐ ܦܠܚܚ. فما ܥܒܕ ܠܗ ܚܕ ܡܢܝܗܝ، ܗܪ ܙܦ ܠܗ، ܝܥܢܝ ܒܒܝ، ܟܡܐ ܚܝܠܗ ܛܠܩܐ ܗܪ ܒܪܫܗ. ܘܐܟܐ ܒܠܒܐ ܕܝܝ، وبعدين ܡܚܐ ܠܝ ܝܡܝ، وبعدين ܡܚܐ ܠܝ ܚܬܝ. ܐܚܢܝ ܟܕ ܕܐܝܟܐ ܥܫܠܢ، ܒܥܝ 3 أشهر ܒܩܒܪ̈ܘܬܐ. 3 أشهر ܐܚܢܝ ܕܡܚܠܢ ܒܩܒܪ̈ܘܬܐ. وبعدين ܒܬ ܠܗ ܚܬܝ ܗܡ ܒܩܒܪ̈ܘܬܐ. ܘܪܬܐ ܠܢ ܡܚܠܨ ܠܢ ܒܝܬܐ، ܝܥܢܝ ܠܐ ܚܙܐ ܠܢ ܚܕ فرحة أبد. ܝܥܢܝ حتى لو ܒܝܬܐ، ܝܥܢܝ ܒܝܬܐ ܠܐ ܡܝܬܝ فرحة ܛܠܢ. ܝܥܢܝ من حزن إلى حزن إلى حزن. ܝܥܢܝ ܠܐ ܚܙܐ ܠܢ فرحة بصورة عامة أبد. ܘܠܐ ܒܝܕܥܝܬܘܢ ܐܢ ܚܕ ܡܫܝܢ ܐܬܐ ܠܗ ܩܡ ܬܪܥܐ؟ طبعا، طبعا. ܝܐ ܐܚܢܝ، ܝܥܢܝ ܗܕܝܐ ܒܠܝܠܐ ܡܢܝ ܕܝܩܝ ܬܪܥܐ ܐܚܢܝ ܠܐ ܦܠܛܚ أبد. ܝܥܢܝ ܗܪ بصراحة ܡܗܡܙܡܢ، ܝܥܢܝ ܐܘܐ حادث ܒܪܐ ܠܗ ܓܘܢ ܓܘ بغداد. ܝܥܢܝ ܗܪ ܦܝܫܠܗ، ܝܥܢܝ ܚܕ طبع ܓܘ ܠܒܚ. ܓܘܢܩ̈ܐ، 20، 21 ܫܢ̈ܐ، ܟܚܣܐ، ܒܥܝ ܓܘܚܟܝ، ܪܩܕܝ، ܚܝܘܬܐ ܒܣܡܬܐ؟ ܠܐ، ܠܝܬ ܠܢ. ܐܚܢܝ ܠܝܬ ܠܢ، ܝܥܢܝ ܐܝܬ ܠܢ حزن. لأن ܒܒܝ ܘܝܡܝ صعبة ܝܠܗ، ܘܚܬܝ ܘܐܚܘܢܝ ܘܚܬܝ ܠܐ ܡܨܚ، ܝܥܢܝ ܕܐ ܓܚܟܚ ܡܘ ܡܢ ܟܠ ܠܒܢ. ܠܐ.